ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ ܓܘ ܕܐܗܐ ܫܫܠܬܐ ܩܕܡܝܬܐ ܡܢ ܕܐܗܐ CD ܚܕܬܐ ܕمحاضرات في اللاهوت الدفاعي والمقارن، ܘܫܡܐ ܕܐܗܐ CD ܝܠܗ ܐܠܗܐ ܕܟܬܒܐ ܩܕܝܫܐ ܘܣܓܕܝܬ̈ܐ ܕܚܢܦ̈ܐ ܕܝܗܘܐ ܓܘ ܒܝܬ ܢܗܪܝܢ. ܒܝܗ ܡܕܥܪܚ ܓܘܘܒ ܩܐ ܟܠ ܐܚܘܢܘ̈ܬܐ ܕܒܥܝ ܝܕܥܝ ܐܚܢܢ ܒܡܢܝ ܗܡܢܚ، ܘܐܠܗܐ ܕܟܬܒܐ ܩܕܝܫܐ ܡܢܝ ܝܠܗ، ܘܐܠܗܐ ܕܐܟܝ ܓܠܐ ܠܗ ܠܓܢܗ ܕܝܕܥܚ ܠܗ ܒܡܘܕܝ ܐܘܪ̈ܚܬܐ. ܒܗܡܙܡܚ ܐܕܝܘܡ ܝܘܡܐ ܐܚܢܢ ܒܡܢܝ ܗܡܢܚ. ܒܡܢܝ ܗܡܢܚ؟ ܗܠ ܗܡܘܢܐ ܝܘܚ ܐܚܢܢ ܒܐܠܗܐ ܕܡܫܠܡܢ̈ܐ؟ ܗܘ ܕܝܠܗ completely different. ܝܢ ܕܐܢ ܐܠܗܐ ܕܗܪܛܝܩ̈ܐ ܕܡܢܝ، ܘܐܢ ܗܪܛܝܩ̈ܐ ܕܕܪܐ ܬܪܝ ܐܒܝܘܢܝ̈ܐ. ܝܢ ܡܘܕܝ ܐܠܗܐ ܗܡܢܚ ܐܚܢܢ؟ ܐܠܗܐ ܕܩܪܚ ܠܗ evolutionist. So، ܒܡܘܕܝ ܐܠܗܐ ܗܡܢܚ؟ John Damascus ܐܝܓܗ ܕܝܠܗ ܒܥܝ ܗܡܙܡ ܒܘܬ the nature of God، ܝܢ ܒܐܠܗܐ، ܐܡܪܐ ܐܗܐ ܐܠܗܐ ܝܠܗ ܕܠܐ ܡܕܪܟܢܐ، ܝܥܢܝ لا يدرك، ܠܐ ܡܨܚ ܦܪܡܝܚ ܠܗ، ܣܒܒ ܝܠܗ ܩܡܘ؟ ܣܒܒ ܝܠܗ ܐܠܗܐ ܡܬܘܡܝܐ، ܐܒܕܝܢܝܐ، eternal، infinite، أزلي، سرمدي، ܝܥܢܝ سرمدي ܝܥܢܝ ܠܝܬ ܠܗ ܠܐ ܫܘܪܝܐ ܘܠܐ ܦܪܩܬܐ. So ܡܢ ܗܕܟܐ ܐܗܐ ܐܠܗܐ ܕܠܐ ܡܨܚ ܡܛܚ ܠܝܕܥܬܐ ܕܝܗ. ܘܐܝܟ ܕܐܡܪܐ ܝܠܗ ܟܬܒܐ، ܠܐ ܩܡ ܚܙܝ ܠܗ ܗܝܟ ܚܕ، ܒܪܘܢܐ ܝܚܝܕܝܐ ܗܘ ܕܝܠܗ ܓܘ ܥܘܒܐ ܕܒܒܐ، ܗܘ ܡܘܕܥ ܠܗ ܒܘܬ ܕܝܗ. ܐܘܦ ܙܐ ܗܡܙܘܡܐ ܝܠܗ ܒܣ ܕܪܘܚܐ ܕܩܘܕܫܐ، ܐܝܢܐ ܪܘܚܐ ܕܩܘܕܫܐ ܝܕܥ ܟܠ ܡܢܕܝ ܕܝܠܗ ܒܐܠܗܐ، ܝܥܢܝ ܒܟܝܢܐ ܐܠܗܝܐ. ܐܝܟ ܕܝܕܥ ܪܘܚܐ ܕܒܪܢܫܐ ܡܘܕܝ ܓܘ ܒܪܢܫܐ. So ܠܐܟܐ ܒܘܩܪܐ ܐܚܢܢ ܒܡܢܝ ܗܡܢܚ ܐܚܘܢܘ̈ܬܝ؟ ܘܥܕܬܐ ܫܠܝܚܝܬܐ ܒܡܢܝ ܡܟܪܙܐ؟ ܐܚܢܢ ܗܡܢܚ ܒܚܕܢܝܘܬܐ، ܒܬܠܝܬܝܘܬܐ ܩܕܝܫܬܐ. ܚܕܢܝܘܬܐ ܝܥܢܝ ܒܚܕ ܐܠܗܐ، إله واحد في ثالوث مقدس. ܠܐ ܝܢܐ ܬܠܬܐ ܐܠܗ̈ܐ، ܝܠܗ ܚܕ ܐܠܗܐ. ܐܗܐ ܝܠܗ ܗܘ ܐܠܗܐ ܕܗܡܢܚ ܒܝܗ. ܘܡܪܝܐ ܐܠܗܐ ܓܠܐ ܠܗ ܩܐܠܢ ܐܘܪ̈ܚܬܐ ܘܝܕܥܬܐ ܕܝܗ. ܗܡܢܚ ܒܚܕ ܐܠܗܐ. ܐܝܟ ܕܝܠܗ ܡܚܙܘܝܐ ܓܘ ܟܬܒܐ ܩܕܝܫܐ، ܐܚܢܢ ܕܝܪܚ ܠܟܬܒܐ ܩܕܝܫܐ، ܣܒܒ ܗܘ ܝܠܗ ܕܣܬܘܪܢ ܩܕܡܝܐ، ܕܡܝ ܒܝܗ ܗܡܢܚ ܟܠ ܡܢܕܝ ܦܝܫܐ ܝܠܗ ܢܦܝܚܐ ܓܘܗ ܒܪܘܚܐ ܕܩܘܕܫܐ. ܐܚܢܢ ܠܐ ܗܡܢܚ ܒܐܠܗ̈ܐ، ܗܡܢܚ ܝܘܚ monotheistic، ܝܥܢܝ ܒܚܕ ܐܠܗܐ. ܘܠܐ ܝܘܚ، ܠܝܬ ܠܢ polytheism، ܝܥܢܝ ܐܠܗ̈ܐ ܐܝܟ ܕܝܗܘܐ ܣܓܕܝܬ̈ܐ ܕܓܘ Mesopotamians، ܘܐܝ ܡܛܘܪܚ ܓܘܗ ܡܙܒܛܚ that ܓܘ Mesopotamians ܥܕܢܐ ܕܐܬܘܪ̈ܝܐ ܘܒܒܠܝ̈ܐ ܣܓܕܝ ܗܘܘ ܠܐܠܗ̈ܐ ܪܒܐ، ܨܢܡ̈ܐ ܪܒܐ ܡܨܚ ܐܡܪܚ. So ܠܐܟܐ ܗܡܙܘܡܚ ܒܣ ܐܚܢܢ ܡܢܝ ܣܓܕܚ، ܗܡܢܚ. We believe in one God, the Father. ܐܝܟ ܕܝܗܘܐ ܐܬܝ ܓܘ Nicaea Creed. ܘܐܗܐ ܝܕܥܬܐ ܕܐܠܗܐ ܐܚܘܢܘ̈ܬܝ ܠܐ ܝܠܗ ܚܕ فكرة ܝܠܗ، ܚܕ idea ܝܠܗ ܐܬܝܬܐ ܝܠܗ ܓܘ ܗܘܫ ܕܐܒܗ̈ܬܐ، ܫܩܠ ܠܗܘܢ ܩܡ ܡܘܪܝ ܠܗ ܐܝܟ ܕܚܕܟܡܐ ܚܫܒܝ ܓܘ Nicaea Creed ܩܡ ܡܬܝ ܠܗ، ܗܕܝܐ ܬܡܐ ܕܝܠܢ ܐܝܬ ܬܠܝܬܝܘܬܐ ܘܬܡܐ ܕܝܠܢ. ܐܗܐ ܡܢܕܝ ܪܒܐ ܚܠܛܐ ܝܠܗ. ܣܒܒ ܝܕܥܬܐ ܕܐܠܗܐ ܗܘܝܬܐ ܝܠܗ ܡܢ ܫܪܝܬܐ ܕܒܪܢܫܘܬܐ، ܡܪܝܐ ܐܠܗܐ ܓܠܝܐ ܝܠܗ ܠܓܢܗ، ܓܠܝܐ ܝܠܗ ܠܩܢܘܡܐ ܕܝܗ، ܡܢܝ ܝܠܗ، the nature of God, the essence of God, and the person of God. ܝܥܢܝ ܐܘܣܝܐ ܕܐܠܗܐ ܘܟܝܢܐ ܐܠܗܝܐ ܘܩܢܘܡܐ ܐܠܗܝܐ. ܐܝܟ ܕܝܘܚ ܒܚܙܝܐ ܕܐܡܝܪܢ ܫܪܘܚ ܓܘ ܩܢܘܢܐ ܕܢܝܩܝܐ ܕܐܡܪܚ ܠܗ ܓܘ ܥܘܡܪ̈ܢܢ، ܗܡܢܚ ܒܚܕ ܐܠܗܐ. ܚܕ ܐܠܗܐ ܐܚܘܢܘ̈ܬܝ ܠܐ ܝܢܐ ܪܒܐ، ܚܕ ܟܝܢܐ ܐܠܗܐ، ܚܕ ܐܘܣܝܐ ܕܐܠܗܐ، ܝܥܢܝ ܚܕ جوهر إلهي، one essence of God, one nature of God. ܠܐ ܝܢܐ ܬܠܬܐ ܐܠܗ̈ܐ. ܘܚܪܬܐ ܗܡܢܚ ܐܗܐ ܐܠܗܐ ܝܠܗ triune God، ܝܥܢܝ ܡܘ؟ ܝܥܢܝ ܝܠܗ ܐܝܬܠܗ ܬܠܝܬܝܘܬܐ، ܝܠܗ مثلث الأقانيم، ܐܝܬܠܗ ܬܠܬܐ ܕܝܠܝܬ̈ܐ، ܐܝܬܠܗ ܬܠܬܐ خواص ܝܢ صفات. ܐܗܐ ܐܠܗܐ، the one God, it has three different attributes. ܕܐܝ ܕܐܟܝ ܐܚܟܝ ܐܢܐ attribute ܐܝܬܠܗܘܢ ܫܡܢ̈ܐ ܘܦܪ̈ܝܫܐ ܝܢܐ ܐܚܟܝ ܒܫܡܢ̈ܐ. ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܠܗ ܟܠ ܐܠܗܐ ܒܓܢܗ، ܒܒܐ ܒܓܢܗ ܝܠܗ ܘܒܪܘܢܐ ܒܓܢܗ ܘܪܘܚܐ ܕܩܘܕܫܐ ܒܓܢܗ، ܟܠܗ ܚܘܝܕ ܠܗ ܗܘܐ ܠܗ ܚܕ ܚܕ ܝܘܡܐ، ܠܐ ܚܣ ܠܝ. ܐܠܗܐ ܗܪ ܚܕ ܥܕܢܐ ܝܠܗ، ܝܠܗ ܡܬܘܡܝܐ ܐܡܪܚ ܠܗ، أزلي ܝܠܗ، ܠܝܬ ܠܗ ܠܐ ܫܘܪܝܐ، ܠܝܬ ܠܗ ܠܐ ܦܪܩܬܐ. ܡܢ ܗܕܟܐ ܟܐ ܩܪܚ ܠܗ ܐܠܗܐ ܘܫܠܝܛܢܐ ܘܓܢܒܪܐ ܘܡܬܘܡܝܐ. ܘܐܗܐ ܐܠܗܐ ܡܚܙܘܝܐ ܝܢܐ ܓܘ ܟܬܒܐ ܩܕܝܫܐ ܐܝܬ ܠܗ ܫܡܢ̈ܐ ܪܒܐ. ܚܕ ܡܢ ܫܡܢ̈ܐ ܕܐܠܗܐ ܝܠܗ ܐܝܠ، ܝܥܢܝ ܐܠܗܐ ܚܝܠܢܐ، ܝܥܢܝ ܐܠܗܐ، ܝܥܢܝ ܐܠܘܗ ܒܠܫܢܐ ܥܒܪܝܐ، ܐܝܬܠܘܟܘܢ ܐܠܘܗܝܡ، ܐܠܗܐ ܒܪܝܢܐ ܡܨܝܢܐ ܕܝܠܗ ܒܐܬܝܐ ܫܡܐ ܣܓܝܐܢܝܐ ܝܠܗ ܩܐ ܚܕ ܫܡܐ ܦܪܕܝܐ، ܝܥܢܝ صيغة ܕܝܗ جمع ܝܠܗ ܩܐ اسم فردي. ܚܪܬܐ ܐܝܬܠܢ ܐܠܫܕܝ، ܐܠܗܐ ܡܨܝܢܐ، ܝܥܢܝ ܥܙܝܙܐ. ܕܐܝ ܕܐܟܝ، ܐܘܦ ܐܘܢ ܟܐ ܡܚܙܐ ܫܘܠܛܢܐ ܕܐܠܗܐ ܥܠ ܟܠ. ܐܝܬܠܢ ܐܕܘܢܝ، ܡܪܝܐ، ܐܘܢ ܕܩܪܚ ܠܗ. ܝܢ ܐܝܬܠܢ ܓܗܘܒܐ، ܝܢ ܝܗܘܐ، ܝܗ، ܐܝ ܝܘܕ ܗܐ ܕܟܬܒܝܬܘܢ ܐܚܘܢܘ̈ܬܝ ܝܠܗ ܡܥܢܝܘܗ ܡܪܝܐ، ܝܬܝܐ ܒܠܫܢܐ ܓܪܓܢܝܐ ܟܝܪܝܘܣ، ܝܬܝܐ ܒܠܫܢܐ ܠܬܝܢܝܐ ܕܘܡܢܝܘܣ. So ܟܠܗ ܗܡܙܘܡܐ ܝܢܐ ܒܣ ܕܚܕ ܐܠܗܐ ܡܪܢ ܦܪܘܩܢ. ܚܪܬܐ ܐܝܬܠܢ ܝܗܘܐ ܐܝܟ ܕܐܡܝܪܢ ܐܠܗܐ ܡܕܒܪܢܐ ܕܟܠ. ܚܪܬܐ ܐܝܬܠܢ ܝܗܘܐ ܪܦܐ، ܝܥܢܝ ܐܠܗܐ ܡܪܦܪܦܢܐ، ܡܪܚܦܢܐ، ܝܥܢܝ ܐܠܗܐ ܕܝܗܒ ܪ̈ܚܡܐ، ܝܡܪܦܪܦ ܝܗܒ ܪ̈ܚܡܐ. ܐܝܬܠܢ ܐܠܗܐ ܝܗܘܐ ܡܩܕܫ، ܝܥܢܝ ܡܪܝܐ ܩܕܝܫܐ، الرب الذي يقدس، ܝܢ ܐܠܗܐ ܩܕܝܫܐ. ܐܝܬܠܢ ܝܗܘܐ ܫܠܘܡ، ܝܥܢܝ ܐܠܗܐ ܕܫܠܡܐ. ܐܝܬܠܢ ܝܗܘܐ ܐܠܘܗܝܡ، ܝܥܢܝ ܡܪܝܐ ܐܠܗܐ. ܚܪܬܐ ܐܝܬܠܢ ܝܗܘܐ ܪܘܚܐ، ܡܪܝܐ ܪܘܚܐ ܝܠܗ، ܝܥܢܝ ܐܠܗܐ ܪܘܚܐ. ܚܪܬܐ ܐܝܬܠܢ ܐܝܠܘܢ، ܐܬܝܬܐ ܝܠܗ ܡܢ ܐܝܠ، ܠܘܢ، ܝܥܢܝ ܥܠܝܐ، ܐܠܗܐ ܥܠܝܐ. So ܐܢܝ ܫܡܢ̈ܐ ܕܐܠܗܐ ܒܚܙܝܐ ܝܘܚ ܓܘ ܥܬܝܩܬܐ، ܦܝܫ ܠܗܘܢ ܡܘܕܟܪܐ ܓܘ ܟܬܒܐ ܩܕܝܫܐ، ܟܠܗ ܐܝܬ ܠܗܘܢ ܡܥܢܝܐ. ܐܝܓܗ ܕܡܘܫܐ ܒܘܩܪܗ ܩܐ ܡܪܝܐ ܐܠܗܐ ܐܡܝܪܗ ܡܘܕܝ ܝܠܗ ܫܡܘܟ؟ ܡܪܝܐ ܐܠܗܐ ܐܡܝܪܗ ܐܗܝܐ ܐܫܝܪ ܐܗܝܐ. ܘܐܗܐ ܐܗܝܐ ܐܫܝܪ ܐܗܝܐ ܗܘ ܕܝܠܗ ܒܐܬܝܐ ܬܘܪܓܡܐ ܕܝܗ ܒEnglish، ܡܥܢܝܘܗ I am that I am، ܓܘ ܚܕ ܡܢ ܦܘܫܩ̈ܐ. ܚܪܬܐ ܒܐܬܝܐ ܝܠܗ ܒܠܫܢܐ ܕܥܒܪܝܐ ܐܢܢܐ ܗܘ ܕܐܢܐ. ܐܝܟ ܚܙܝܬܘܢ ܪܒܐ ܓܗ̈ܐ ܐܘܦ ܡܪܢ ܡܦܠܘܚܐ ܝܠܗ ܐܢܢܐ، ܘܡܦܠܚ ܠܗ ܐܘܦ ܓܘ ܛܟܣܐ ܕܪ̈ܙܐ ܐܢܢܐ. So ܡܚܙܘܝܐ ܝܠܗ ܝܗܘܐ ܐܫܝܪ ܐܗܝܐ، ܐܢܐ ܝܘܢ ܗܘ ܕܝܘܢ ܗܘܐ، الكائن الذي كان، ܡܨܚ ܐܡܪܚ. ܘܒܠܫܢܐ ܐܪܡܝܐ، ܐܝܓܗ ܕܝܠܗ ܒܐܡܪܐ ܩܐܠܗ ܐܫܪ، ܚܒܪܐ ܕܐܫܪ ܒܐܬܝܐ ܝܠܗ ܡܢ ܫܪܪܐ، ܡܢ ܫܪܫܐ ܕܚܒܪܐ ܝܠܗ ܫܪܐ، ܝܥܢܝ ܫܪܪܐ، ܝܥܢܝ ܫܪܐ، ܝܥܢܝ ܕܘܙ، ܝܥܢܝ ܣܪܣܬ. So ܗܝܟ ܝܘܡܐ ܠܐ ܝܠܗ ܗܘܝܬܐ ܡܥܢܝܐ ܝܥܢܝ ܐܫܘܪ ܐܝܟ ܕܚܕܟܡܐ ܬܪܓܘܡܐ ܠܗ ܒܟܐܦܐ ܘܡܙܒܛܚ ܠܗ. ܠܟܣܝܩܘܢ ܟܠܕܝܐ عربي، قاموس عربي كلداني، يعقوب ܐܘܓܝܢ ܡܢܐ، ܚܒܪܐ ܕܫܪܐ، ܝܥܢܝ ܣܪܣܬ، كامل، ܚܬܪܓܡ. ܚܪܬܐ ܐܝܬܠܢ ܠܟܣܝܩܘܢ ܐܫܘܪܝܐ عربي، ܗܘ ܕܝܩܪܐ ܝܠܗ برعم اللغة، ܗܠܩܐ ܕܠܫܢܐ ܕܥܒܕܝܫܘܥ ܡܠܟܘ، ܚܒܪܐ ܕܫܪܐ، ܐܘܦ ܗܘ ܒܐܡܪܐ ܝܠܗ ܫܪܝܪܐ، ܫܪܝܢܐ، ܪܫܢܘܬܐ، ܡܠܟܐ، ܡܒܘܥܐ. So ܗܝܟ ܐܣܘܪܐ ܠܝܬ ܠܗ ܒܐܫܘܪ، ܒܬܘܘ. ܚܒܪܐ ܕܐܠܦ ܕܝܠܗ ܡܬܘܝܐ ܓܘ ܫܪܝܬܐ، ܠܚܒܪܐ ܕܐܫܘܪ ܝܠܗ ܐܠ. ܕܐܝ، ܝܥܢܝ الواحد، الكلمة. So ܐܝܐ ܐܠܦ ܒܫܩܠܐ ܝܢܐ ܒܐܬܝܐ ܝܠܗ ܓܘ ܠܫܢܐ ܐܟܕܝܐ ܕܝܠܗ ܡܥܢܝܘܗ ܐܠ. ܚܪܬܐ ܐܝܬܠܢ ܠܟܣܝܩܘܢ ܬܐܘܡܐ ܥܒܕܘ، ܐܪܡܝܐ، ܦܬܐ ܕ1087، ܚܒܪܐ ܕܫܪܐ، ܫܪ، ܫܪܪܐ، ܚܣܢ، ܬܩܢ. So ܟܠܗ ܡܚܙܘܝܐ ܝܠܗ ܚܒܪܐ ܕܫܪܪܐ، ܕܘܙܘܬܐ، truth، and ܛܘܪܨܐ، ܚܣܝܢܐ، ܝܥܢܝ ܡܚܒܢܐ، ܡܦܚܠܢܐ، ܝܗܒܝܐ ܝܠܗ ܚܒܪܐ. ܐܘܦ ܙܐ ܝܗܒܝܐ ܝܠܗ ܚܒܪܐ ܕܫܪܝܬܐ، ܝܥܢܝ ܚܕ ܥܕܢܐ ܕܫܪܐ، يسكن أو يعمر، ܝܥܢܝ ܕܫܪܐ ܓܘ ܚܕ ܡܢܕܝ. ܚܪܬܐ ܐܝܬܠܢ ܠܟܣܝܩܘܢ ܕܚܣܢ ܒܪ ܒܗܠܘܠ، ܗܘ ܕܝܠܗ آرامي عربي، ܚܒܪܐ ܕܐܫܪ، ܝܥܢܝ الصدق، ܕܘܙܘܬܐ ܘܗܩܘܬܐ. So ܐܘܢ ܬܪܓܘܡܗ ܝܠܗ ܚܣܢ ܒܪ ܒܗܠܘܠ، ܒܐܡܪܐ ܝܠܗ ܐܫܪ ܐܗܝܐ، ܒܐܡܪܐ ܗܘ ܕܝܠܗ ܡܬܘܡܝܐ ܕܡܢ ܩܕܡܝܬܐ ܘܗܘ ܕܝܠܗ لم يزال أزلي قديم دائم، ܐܝܬܝܐ، دائم، ܦܝܫܢܐ، ܡܬܘܡܝܐ، eternal، infinite. So ܒܝܕܥܝܐ ܝܘܚ ܡܢ ܕܐܝܐ ܚܒܪܐ ܕܐܫܪ ܐܗܝܐ، ܐܫܪ ܠܐ ܝܠܗ ܡܥܢܝܘܗ ܐܠܗܐ ܐܫܘܪ، ܐܠܗܐ، ܠܝܬ ܠܗ ܗܝܟ ܐܣܘܪܐ ܒܕܐܗܐ concept، ܐܗܝܐ ܐܫܘܪ ܐܗܝܐ. ܩܕܡܝܬܐ ܚܒܪܐ ܕܐܫܘܪ ܐܣܝܪܐ ܝܠܗ ܒܘܘ ܘܐܣܝܪܐ ܝܠܗ ܒܪܝܫ. ܐܚܢܢ ܗܡܙܘܡܐ ܝܘܚ ܒܣ ܠܐܟܐ ܐܗܝܐ، ܐܫܪ ܐܗܝܐ. ܝܗܘܐ، ܗܘ ܕܝܗܘܐ، الكائن الذي كان. ܗܡܙܘܡܐ ܝܠܗ ܐܗܐ ܫܡܐ، ܗܡܙܘܡܐ ܝܠܗ ܒܣ eternal and infinite name of God. ܠܐ ܝܠܗ ܗܡܙܘܡܐ ܒܣ ܚܕ، ܝܠܗ ܚܕ ܡܢ ܕܝܠܝܬ̈ܐ ܕܐܠܗܐ، ܝܠܗ ܡܬܘܡܝܘܬܐ، ܐܒܕܝܢܝܘܬܐ. ܣܒܒ ܐܠܗܐ ܡܘܕܝ ܫܡܐ ܡܬܬ ܠܗ ܝܠܗ، ܐܠܗܐ ܠܐ ܩܘܝܣܐ. ܡܘܕܝ ܫܡܐ، ܐܢܝ ܟܠ ܐܢܝ ܫܡܢ̈ܐ ܕܝܢܐ ܚܙܝܐ ܝܬܘܢ ܕܝܢܐ ܦܝܫܐ ܝܗܒܐ ܩܐ ܡܪܝܐ، ܝܢܐ ܟܠ ܫܡܢ̈ܐ ܕܚܕܟܡܐ ܕܝܠܝܬ̈ܐ ܕܟܝܢܐ ܐܠܗܝܐ. ܘܐܠܗܐ ܕܝܢ ܝܠܗ ܐܠܗܐ ܒܪܝܢܐ ܕܟܠ. ܒܝܕܥܝܐ ܝܘܚ ܡܢ ܕܐܢܝ ܫܡܢ̈ܐ ܡܙܒܘܛܐ ܝܢܐ. ܩܕܡܝܬܐ، ܐܠܗܐ ܝܠܗ ܚܕ، ܐܠܗܐ ܕܟܪ̈ܣܛܝܢܐ ܕܣܓܕܚ ܠܗ ܝܠܗ ܚܕ، ܝܠܗ ܬܠܝܬܝܐ، ܝܥܢܝ مثلث الأقانيم، ܚܕ ܐܠܗܐ ܓܘ ܚܕ ܟܝܢܐ ܐܠܗܝܐ، ܚܕ ܟܝܢܐ ܐܠܗܝܐ ܒܬܠܝܬܝܘܬܐ ܩܕܝܫܬܐ. ܘܒܝܗܒܚ ܛܘܦܣܐ ܥܠ ܕܐܝܐ، ܐܚܘܢܘ̈ܬܝ، ܕܐܟܝ ܚܕ ܐܠܗܐ ܘܬܠܝܬܝܘܬܐ ܩܕܝܫܬܐ. ܛܘܦܣܐ ܩܕܡܝܐ، ܐܢܐ ܒܝܗܒܢܘܟܘܢ ܛܘܦܣܐ ܕܫܡܫܐ، ܗܘ ܕܚܣ ܠܝ ܕܡܕܡܝ ܚܕ ܡܢ ܒܪ̈ܝܬܐ ܕܡܪܝܐ ܐܠܗ، ܐܠܐ ܚܕ ܛܘܦܣܐ ܝܠܗ ܘܚܕ ܦܪܡܝܬܐ ܐܚܟܝ ܩܕ ܝܠܦܚ ܡܢܗ. ܫܡܫܐ ܝܠܗ ܚܕ، it has one nature. ܚܕ nature ܝܠܗ، ܝܠܗ ܟܝܢܐ ܕܫܡܫܐ. ܘܐܗܐ ܫܡܫܐ ܐܝܬ ܠܗ ܬܠܬܐ ܕܝܠܝܬ̈ܐ، ܐܝܬ ܠܗ ܬܠܬܐ صفات. It has three attributes. ܚܕ ܡܢܗ ܝܠܗ ܡܒܘܥܐ، ܕܦܠܛ ܡܢܗ ܫܚܝܢܘܬܐ، ܘܦܠܛܐ ܡܢܗ ܙܗܪܝܪ̈ܐ ܕܫܡܫܐ. So the fountain، ܕܝܠܝܬܐ ܩܕܡܝܬܐ ܝܠܗ the fountain, and it comes from the essence of the sun. So ܝܐܡܪܚ ܠܗ ܡܒܘܥܐ، ܗܘ ܕܦܠܛ ܡܢܗ ܟܠ ܡܢܕܝ. ܚܪܬܐ ܕܝܠܝܬܐ ܕܬܪܝ، ܝܢ الصفة الثانية، ܙܗܪܝܪ̈ܐ ܕܫܡܫܐ، ܝܥܢܝ الضوء الصادر من الشمس. ܗܘ attribute ܕܬܠܬܐ، الصفة الثالثة، ܐܝ ܕܝܠܗ ܫܚܝܢܘܬܐ ܕܝܠܗ ܦܠܛܐ ܡܢ ܕܐܗܐ ܫܡܫܐ. So ܒܚܙܝܐ ܝܘܚ ܠܐܟܐ ܬܠܬܐ ܕܝܠܝܬ̈ܐ ܕܩܐ ܕܐܗܐ one nature of the sun، ܝܕܥܝܬܘܢ ܩܐ ܚܕ طبيعة، ܒܚܕ طبيعة ܒܬܠܬܐ صفات ܓܘܗ. ܗܕܟ ܐܘܦ ܙܐ ܐܢ ܐܬܚ ܠܢܘܪܐ، ܗܡܙܡܚ ܒܣ ܢܘܪܐ. ܐܢ ܗܡܙܡܚ ܒܣ ܢܘܪܐ، ܒܝܕܥܝܐ ܝܘܚ ܢܘܪܐ ܝܠܗ ܚܕ. ܢܘܪܐ ܐܝܬ ܠܗ ܡܒܘܥܐ ܕܝܗ، the essence ܕܝܗ، ܟܝܢܐ ܕܝܗ، ܚܪܬܐ ܡܒܘܥܐ، ܗܘ ܕܦܠܛ ܡܢܗ ܒܗܪܐ ܘܦܠܛܐ ܡܢܗ ܫܚܝܢܘܬܐ. ܒܚܙܝܐ ܝܘܚ ܐܝܢܐ ܬܠܬܐ، ܠܐ ܝܠܗ ܚܕ. ܚܕ ܒܟܝܢܐ، ܬܠܬܐ ܒܕܝܠܝܬ̈ܐ، ܒܬܠܬܐ صفات ܐܝܬ ܠܗ، ܐܝܬ ܠܗ ܡܒܘܥ، ܝܥܢܝ ينبع ܡܢܗ ܟܠ ܡܢܕܝ، ܚܪܬܐ ܐܝܬܠܢ ܫܚܝܢܘܬܐ ܕܝܠܗ ܦܠܛܐ ܘܒܗܪܐ ܕܝܠܗ ܦܠܛܐ ܡܢ ܕܗܝ ܦܘܢܕܐ. ܚܪܬܐ ܒܝܗܒܢܘܟܘܢ ܐܚܘܢܘ̈ܬܝ ܚܕ concept ܐܚܪܢܐ ܒܘܬ ܐܠܗܐ، ܚܣ ܠܝ ܐܚܢܢ ܕܡܨܚ ܗܡܙܡܚ ܐܚܢܢ ܙܒܘܢ̈ܐ. ܐܢ ܟܠ ܚܕ ܡܢܘܟܘܢ ܐܝܬ ܠܗ ܚܕ triangle ܓܘ ܒܝܬܐ، ܚܕ مثلث ܐܡܪܚ ܓܘ ܒܝܬܐ، ܡܝܬܝ ܠܗ ܡܬܒ ܠܗ ܩܕܡܗ، ܒܚܙܝܬܘܢ ܓܘ ܕܐܘܐ مثلث ܐܝܬ ܠܗ ܬܠܬܐ ܪ̈ܫܢܐ. ܐܚܟܝ ܝܠܗ ܚܕ مثلث، ܝܠܗ one triangle، ܠܐ ܝܢܐ three triangle، ܝܠܗ ܐܝܬ ܠܗ three corner، ܐܝܬ ܠܗ ܬܠܬܐ زوايا ܐܘܐ مثلث، ܬܠܬܐ ܩܘܢܓܝܬ̈ܐ. ܘܐܘܐ مثلث ܝܠܗ ܚܕ. ܐܝܓܗ ܕܐܡܪܚ ܡܘܕܝ ܝܠܗ nature ܕܐܗܐ مثلث، ܐܝܟ ܕܐܡܪܚ ܡܘܕܝ ܝܠܗ nature of God. ܐܝܓܗ ܕܐܡܪܚ ܡܘܕܝ ܝܠܗ، what's the nature of God؟ ܕܐܡܪܚ ܐܠܗܘܬܐ. ܝܐܡܪܚ. So ܕܒܩܪܘܟܘܢ ܡܘܕܝ ܝܠܗ الطبيعة الإلهية؟ ܕܐܡܪܚ ܝܠܗ لاهوت. So ܘܐܝܓܗ ܕܐܡܪܚ ܡܘܕܝ ܝܢܐ ܕܝܠܝܬ̈ܐ ܕܕܐܝܐ nature، ܡܘܕܝ ܝܢܐ صفات ܝܢ خواص ܕܕܐܝܐ طبيعة، ܕܐܡܪܚ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܢ ܐܡܪܚ ܒܒܐ، ܗܘ ܕܝܠܗ ܡܒܘܥܐ، ܘܡܠܬܐ ܕܝܗ ܕܝܠܗ عقل الله، ܚܟܡܬܐ ܕܐܠܗܐ، وروح القدس ܝܠܗ روح الله. ܕܚܕ ܡܢ ܕܐܢܝ ܠܐ ܗܘܐ، ܠܐ ܡܨܐ ܗܘܐ ܘܩܪܚ ܠܗ ܐܠܗܐ. ܐܝܟ ܕܐܘܐ مثلث ܕܝܠܗ ܩܕܡܢ، ܝܢ ܐܘܐ triangle ܕܝܠܗ ܩܕܡܢ ܐܚܘܢܘ̈ܬܝ، ܐܢ ܡܬܚ ܠܗ، ܐܢ ܫܩܠܚ ܚܕ ܡܢ ܕܐܢܝ corner ܕܝܗ، ܠܐ ܡܨܬ ܩܪܬ ܠܗ ܐܚܪܢܐ مثلث ܝܢ triangle. So ܚܕ ܡܢ ܕܐܢܝ corner ܩܪܚ ܠܗ ܒܒܐ، ܘܗܘ مثلث، ܘܗܝ corner ܐܚܪܬܐ ܒܩܪܚ ܠܗ ܒܪܘܢܐ، ܘܗܝ corner ܐܚܪܬܐ ܒܩܪܚ ܠܗ ܪܘܚܐ ܕܩܘܕܫܐ. ܒܚܙܝܐ ܝܬܘܢ ܐܗܐ triangle، ܐܗܐ تثليث ܝܠܗ ܓܘ ܚܕ طبيعة. ܐܝܟ ܕܐܘܐ مثلث مثلا ܕܝܠܗ ܩܕܡܝ ܐܢܐ، ܐܢ ܐܡܪܢ ܡܘ ܝܠܗ طبيعة ܕܝܗ، ܒܬ ܐܡܪܢ ܩܝܣܐ. Okay، طبيعة ܕܐܘܐ ܡܘ ܝܠܗ؟ ܩܝܣܐ. ܗܕܝܐ ܐܝܓܗ ܕܐܡܪܢ ܡܘ ܝܠܗ طبيعة الإلهية، ܕܐܡܪܢ لاهوت. ܕܐܡܪܬ what's the nature of God؟ ܕܐܡܪܬ divinity، divine. So ܐܝܐ ܐܝܓܗ ܕܗܡܙܡܚ ܒܘܬ the nature of God، ܕܐܡܪܬ okay، and then ܕܐܡܪܚ what's the attribute of God؟ ܕܐܡܪܬ God has three person. ܐܠܗܐ ܐܝܬܠܗ ܬܠܬܐ ܩܢܘܡ̈ܐ. الله عنده صفات ثلاثة. Okay، ܡܘܕܝ ܝܢܐ ܐܢܐ الصفات؟ ܩܕ ܝܕܥܚ ܐܗܐ nature ܡܘܕܝ ܝܠܗ، ܐܗܐ طبيعة الإلهية ܡܘܕܝ ܝܠܗ. ܕܐܡܪܬ ܐܠܗܐ ܝܠܗ ܡܒܘܥܐ، ܝܠܗ the fountain. ܐܝܟ ܡܪܝ ܬܝܕܘܪܘܣ ܬܪܓܘܡܗ ܝܠܗ، ܟܕ ܝܠܗ ܗܡܙܘܡܐ ܒܣ ܒܒܐ، ܒܐܡܪܐ ܝܠܗ ܡܒܘܥܐ، ܡܒܘܥܐ ܛܒ̈ܬܐ. ܐܡܝܪܗ ܡܪܢ ܒܬ ܗܘ ܕܗܡܢ ܒܝܝ، ܐܡܝܪܗ ܩܐ ܫܡܪܝܬܐ، ܒܬ ܢܒܥܝ ܡܢܗ ܡܘ؟ ܢܗܪ̈ܘܬܐ. ܩܡܘ؟ ܣܒܒ ܪܙܝܘܬܐ ܕܒܒܐ ܒܬ ܫܪܝܐ ܒܝܗ، ܒܒܪܘܢܐ ܝܚܝܕܝܐ ܥܡ ܪܘܚܐ ܕܩܘܕܫܐ. So ܐܘܐ ܒܒܐ ܝܠܗ ܡܘ؟ ܡܒܘܥܐ. ܒܪܘܢܐ ܡܘܕܝ ܝܠܗ؟ ܒܪܘܢܐ ܝܠܗ ܚܟܡܬܐ ܕܐܠܗܐ، هو عقل الله، the wisdom of God. ܚܪܬܐ، ܗܘ attribute ܐܚܪܬܐ ܕܐܠܗܐ ܡܘܕܝ ܝܠܗ؟ ܗܝ صفة ܐܚܪܬܐ ܕܐܠܗܐ ܒܬ ܐܡܪܚ ܝܠܗ ܪܘܚܐ، ܐܠܗܐ ܪܘܚܐ ܝܠܗ، ܣܒܒ ܝܠܗ ܐܠܗܐ ܚܝܐ، ܝܠܗ living God، ܚܝܐ ܝܠܗ ܐܠܗܐ. ܕܠܐ ܪܘܚܐ ܠܐ ܡܨܐ ܚܝܐ. ܠܝܬ ܗܘܐ ܥܕܢܐ ܐܗܐ divine nature، ܝܥܢܝ ܐܝܐ طبيعة الإلهية، ܚܕ ܝܘܡܐ ܠܝܬ ܗܘܐ ܠܗ ܚܟܡܬܐ ܝܢ ܠܝܬ ܗܘܐ ܠܗ ܪܘܚܐ. ܗܡܫܐ ܗܘܝܐ ܝܢܐ ܡܘܕܠܐ. So ܒܚܙܝܐ ܝܘܚ ܠܐܟܐ ܐܢܐ الصفات الإلهية، الصفات الذاتية، ܩܪܚ ܠܗܘܢ أقانيم الطبيعة الإلهية، ܟܠܗ ܝܢܐ ܚܕ، ܠܐ ܝܢܐ ܬܠܬܐ. ܠܐ ܝܢܐ ܬܠܬܐ ܐܠܗ̈ܐ ܟܠ ܚܕ ܒܓܢܗ، ܐܝܟ ܕܝܗܘܐ ܓܘ Mesopotamians، ܓܘ ܒܝܬ ܢܗܪܝܢ، ܣܓܕܝܬ̈ܐ ܕܐܠܗ̈ܐ separate، ܒܒܐ ܘܒܪܘܢܐ ܘܝܡܐ ܘܒܢܘܢ̈ܐ ܕܒܪܘܢܐ. ܐܚܢܢ ܠܝܬ ܠܢ ܐܢܐ خرافات ܐܝܟ ܕܐܡܪܝ. ܚܪܬܐ ܒܬ ܥܒܪܚ ܓܘ mythology، ܒܬ ܥܒܪܚ ܚܪܬܐ ܓܘܗ، ܒܗܡܙܡܚ ܒܣܗ، ܘܒܬ ܥܒܕܚ comparative between the God of the Bible ܘܐܠܗ̈ܐ ܕܝܗܘܐ ܓܘ Mesopotamians. هل ܝܢܐ the same? No، ܠܐ ܝܢܐ the same. There's a big difference between the pagan Trinity. ܐܢ ܡܨܝܬܘܢ ܩܪܝܬܘܢ Trinity، ܣܒܒ ܠܐ ܝܠܗ Trinity. ܐܚܢܢ ܚܒܪܐ Trinity ܒܓܢܗ ܝܠܗ ܝܥܢܝ الثالوث الموحد، ܝܥܢܝ ܬܠܝܬܝܘܬܐ ܘܚܕܢܝܘܬܐ at the same time. ܝܗܡܢܚ ܚܕܢܝܘܬܐ ܒܬܠܝܬܝܘܬܐ ܘܬܠܝܬܝܘܬܐ ܒܚܕܢܝܘܬܐ، ܝܥܢܝ الواحد في الثالوث والثالوث في الواحد. ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܢܐ three separate person ܐܝܟ ܕܚܕܟܡܐ ܒܚܫܒܝ ܠܗܘܢ، ܐܝܢܐ ܬܠܬܐ صفات للطبيعة الإلهية. في طبيعة واحدة، ܓܘ ܚܕ nature. In one nature of God. ܡܘܕܝ ܝܠܗ ܐܝܐ nature؟ ܐܝܓܗ ܕܕܝܪܚ ܡܢܕܪܫ ܒܩܪܚ، ܕܐܡܪܚ divinity، the divine nature. ܚܪܬܐ ܐܡܪܚ، okay، ܐܝܐ divine nature ܡܘ ܐܝܬܠܗ؟ ܕܐܡܪܚ it has three person, three attributes. ܐܝܬܠܗ ܬܠܬܐ صفات، ܬܠܬܐ خواص، ܬܠܬܐ ܕܝܠܝܬ̈ܐ. Okay، ܐܢܐ ܬܠܬܐ ܕܝܠܝܬ̈ܐ ܝܢܐ separate؟ ܠܐ ܐܚܣ ܠܝ، ܣܒܒ ܐܢ ܗܘܝ ܠܗܘܢ separate، ܠܐ ܡܨܬ ܩܪܬ ܠܗ ܐܚܪܢܐ ܚܕ ܐܠܗܐ، ܒܬ ܗܘܝ ܬܠܬܐ ܘܐܪܒܥܐ ܐܠܗ̈ܐ، ܒܬ ܗܘܝ ܬܠܬܐ ܐܠܗ̈ܐ ܘܬܪܝ ܐܠܗ̈ܐ، ܚܣ ܠܝ. ܘܐܚܢܢ ܗܡܢܚ ܐܠܗܐ ܝܠܗ ܚܕ. ܘܗܕܟܐ ܝܠܗ ܡܠܘܦܢ ܐܘܦ ܓܘ ܩܢܘܢܐ ܕܥܬܝܩܬܐ ܒܚܙܝܬܘܢ ܝܗܘܕܝ̈ܐ ܐܝܬܠܗܘܢ ܩܢܘܢܐ ܕܫܡܥ، ܒܐܡܪܐ ܝܠܗ ܫܡܥ ܝܐ ܝܣܪܝܠ ܐܠܗܘܟ ܝܠܗ ܚܕ. ܡܠܘܦܐ ܝܠܗ ܒܬ ܚܕ ܚܕܢܝܘܬܐ. ܘܐܠܗܐ ܓܠܐ ܠܗ ܠܓܢܗ ܥܠ ܚܕܢܝܘܬܐ ܘܥܠ ܬܠܝܬܝܘܬܐ ܐܘܦ ܓܘ ܥܬܝܩܬܐ. ܚܒܪܐ ܕܬܠܝܬܝܘܬܐ ܪܒܐ ܝܡܪܝ ܠܐ ܝܠܗ ܐܬܝܐ ܓܘ ܚܕܬܐ، ܝܠܗ ܚܕ man-made. No, it's not a man-made. ܣܒܒ ܚܒܪܐ ܕܬܠܬܐ ܡܪܝ ܝܘܚܢܢ ܡܕܟܘܪܐ ܝܠܗ ܓܘ ܐܓܪܬܐ ܕܝܗ، ܒܐܡܪܐ ܐܢܐ ܬܠܬܐ، ܒܒܐ ܘܡܠܬܐ ܘܪܘܚܐ، ܒܣܗܕܐ ܝܢܐ ܓܘ ܫܡܝܐ. ܐܢܐ ܬܠܬܐ ܒܩܪܝܐ ܬܠܬܐ. ܚܒܪܐ ܕܬܠܝܬܝܘܬܐ ܒܐܬܝܐ ܝܠܗ ܡܢ ܬܠܬܐ، ܝܥܢܝ تثليث. ܬܠܝܬܝܘܬܐ ܒܚܕ ܟܝܢܐ ܐܠܗܝܐ، في طبيعة واحدة، ܠܐ ܝܢܐ ܬܠܬܐ، ܐܝܟ ܒܪܢܫܐ at the same time. ܐܝܓܗ ܕܗܡܙܡܚ ܒܣ ܒܪܢܫܐ ܐܝܬܠܗ ܦܓܪܐ ܘܪܘܚܐ ܘܓܢܐ. ܐܢܐ ܬܠܬܐ ܠܐ ܝܢܐ ܬܠܬܐ ܐܢܫ̈ܐ، ܐܝܢܐ ܬܠܬܐ ܕܝܠܝܬ̈ܐ ܩܐ ܚܕ ܟܝܢܐ ܐܢܫܝܐ. ܐܝܓܗ ܕܐܡܪܚ ܡܘ ܝܠܗ طبيعة الإنسانية، ܗܡܙܘܡܚ ܒܣ human nature. ܡܘ ܝܐܡܪܚ، ܡܘܕܝ ܝܠܗ طبيعة ܕܐܘܐ ܦܪܨܘܦܐ؟ ܕܐܡܪܚ ܝܠܗ human nature، ܝܠܗ طبيعة إنسانية. ܡܘܕܝ ܝܠܗ ܟܝܢܐ ܕܐܗܐ ܦܪܨܘܦܐ؟ ܕܐܡܪܚ ܝܠܗ ܟܝܢܐ ܐܢܫܝܐ. ܡܘ ܝܠܗ ܟܝܢܐ ܕܐܠܗܐ؟ ܐܠܗܝܐ. ܝܐܡܪܚ ܠܗ طبيعة اللاهوت. So ܒܚܙܝܐ ܝܬܘܢ ܠܐܟܐ ܚܕܢܝܘܬܐ ܘܬܠܝܬܝܘܬܐ ܕܐܟܝ ܝܠܗ ܟܠܗ ܓܘ ܚܕ، ܬܠܬܐ ܒܚܕ. ܗܠܒܬ ܐܢܐ ܬܠܬܐ ܦܪܝܫܐ ܝܢܐ ܒܚܕ ܡܢܕܝ، ܐܚܟܝ ܒܫܡܢ̈ܐ ܝܢܐ ܦܪܝܫܐ. ܐܝܓܗ ܕܐܡܪܚ ܡܢܝ ܝܠܗ ܒܪܝܢܐ؟ ܕܐܡܪܚ ܐܠܗܐ. ܝܥܢܝ ܡܢܝ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܠ ܒܒܐ ܒܓܢܗ ܒܪܝܢܐ ܝܠܗ؟ ܕܐܡܪܚ ܠܐ. ܗܠ ܪܘܚܐ ܕܩܘܕܫܐ ܒܓܢܗ ܒܪܐ ܠܗ ܡܢܕܝ؟ ܠܐ. ܡܢܝ ܝܠܗ ܒܪܝܢܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܩܪܢܘܟܘܢ ܐܢܐ، ܡܢܝ ܝܠܗ ܦܪܘܩܢ؟ ܕܐܡܪܝܬܘܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܢܝ ܝܠܗ ܬܪܨܢܐ ܕܟܠ؟ ܕܐܡܪܝܬܘܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܕܐܡܪܚ ܡܢܝ ܝܠܗ ܕܡܬܓܒܪ ܫܡܝܐ ܘܐܪܥܐ؟ ܕܐܡܪܚ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܢܝ ܝܠܗ ܩܕܝܫܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So، ܒܚܙܝܐ ܝܬܘܢ ܠܐܟܐ ܐܢܝ ܐܝܐ صفة ܝܐܡܪܚ ܠܗ ܝܠܗ ܕܝܠܝܬܐ ܓܘܢܝܬܐ ܕܗܡܙܡܐ ܒܣ طبيعة الله الكاملة. ܕܐܝ ܕܐܟܝ. So، ܐܝܓܗ ܕܐܡܪܚ who incarnate، من هو الذي تجسد؟ ܡܢܝ ܡܓܘܫܡܢܗ؟ ܗܝ ܥܕܢܐ ܒܬ ܐܡܪܚ ܒܪܘܢܐ. ܠܐ ܐܡܪܚ ܒܒܐ ܡܓܘܫܡܢܗ، ܠܐ ܐܡܪܚ ܪܘܚܐ ܕܩܘܕܫܐ، ܣܒܒ ܟܬܒܐ ܡܚܙܘܝܐ ܝܢܐ ܒܪܘܢܐ. ܗܠ ܒܪܘܢܐ ܦܪܝܫܐ ܝܗܘܐ ܡܢ ܒܒܐ؟ ܠܐ. ܗܠ ܒܪܘܢܐ ܦܪܝܫܐ ܝܗܘܐ ܡܢ ܪܘܚܐ ܕܩܘܕܫܐ؟ ܠܐ. ܣܒܒ ܒܗܕܟܐ ܡܘܚܒ ܠܗ ܒܒܐ، ܒܪܙܝܘܬܐ ܕܒܒܐ ܘܒܚܝܠܐ ܕܪܘܚܐ ܕܩܘܕܫܐ ܡܓܘܫܡܢܗ ܡܠܬܐ ܕܐܠܗܐ. ܘܡܠܬܐ ܕܐܠܗܐ ܐܡܝܪܢ هو عقل الله الناطق ونطق الله العاقل، ܗܘ ܕܩܪܚ ܠܗ ܒܠܫܢܐ ܓܪܓܢܝܐ logos. ܡܠܬܐ ܠܐ ܝܠܗ ܐܝܟ ܗܡܙܡܢ ܕܝܘܟ ܐܢܬ ܗܡܙܡܬ ܠܗ. ܕܐܝ ܕܐܟܝ ܕܠܝܬ ܠܗ ܚܝܠܐ. ܗܡܙܡܢ ܕܐܠܗܐ ܐܝܬ ܠܗ ܚܝܠܐ، ܐܝܬ ܠܗ ܪܙܝܘܬܐ ܐܝܟ ܕܒܒܐ. ܐܝܟ ܕܐܡܝܪܗ ܡܪܢ، ܒܒܐ ܗܠ ܐܕܝܐ ܦܠܚܐ ܝܠܗ، ܐܘܦ ܐܢܐ ܦܠܚܐ ܝܘܢ. ܐܘܦ ܪܘܚܐ ܕܩܘܕܫܐ ܦܠܚܐ ܝܠܗ. ܠܐ ܝܠܗ ܡܥܢܝܐ ܪܘܚܐ ܕܩܘܕܫܐ ܬܘܬܐ ܝܠܗ ܠܚܕ ܓܒܐ، no. ܣܒܒ ܐܝܓܗ ܕܟܝܢܐ ܐܠܗܝܐ ܦܠܚ، ܟܠܗ ܐܢܝ ܦܠܚܝ. ܐܝܢܐ ܡܘ ܝܠܗ ܦܘܪܫܘܢܝܐ ܒܝܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ؟ ܡܘ ܝܠܗ ܦܘܪܫܘܢܝܐ ܒܝܢ ܬܠܝܬܝܘܬܐ ܘܚܕܢܝܘܬܐ؟ ܐܝܢܐ ܐܚܟܝ ܐܢܝ ܫܡܢ̈ܐ. ܒܒܐ، ܩܡܘ ܩܡ ܩܪܚ ܠܗ ܒܒܐ؟ ܣܒܒ ܡܪܝ ܬܝܕܘܪܘܣ ܒܐܡܪܐ ܝܠܗ ܡܒܘܥܐ، هو المنبع، ܝܠܗ the fountain، ܕܡܢܗ ܟܐ ܦܠܛ ܟܠ ܡܢܕܝ. ܘܚܪܬܐ ܩܡܘ ܒܩܪܝܐ ܒܪܘܢܐ، ܩܡܘ ܒܩܪܝܐ كلمة، the word، the logos. ܒܐܡܪܐ ܝܠܗ ܡܪܝ ܦܘܠܘܣ، ܡܫܝܚܐ ܗܘ ܕܝܠܗ ܥܩܠܕܪܘܬܐ ܘܚܝܠܐ ܕܐܠܗܐ. ܝܥܢܝ ܡܘ ܐܡܪܬ ܠܝ؟ ܝܥܢܝ ܐܠܗܐ ܐܝܬ ܠܗ ܗܘܢܐ، ܐܝܬ ܠܗ ܚܟܡܬܐ. ܠܝܬ ܗܘܐ ܥܕܢܐ ܕܠܝܬ ܗܘܐ ܠܗ ܡܪܝܐ ܐܠܗܐ ܐܝܟ ܐܪܝܘܣ ܕܐܡܝܪܗ ܗܘ ܒܪܘܢܐ ܝܠܗ ܡܐܟ ܐܠܗܐ. ܠܐ ܝܠܗ ܐܠܗܐ، ܝܠܗ ܡܐܟ ܐܠܗܐ. ܝܥܢܝ ܡܘ ܐܡܪܬ ܠܝ؟ ܝܥܢܝ ܐܝܬ ܗܘܐ ܥܕܢܐ ܡܪܝܐ ܐܠܗܐ ܝܗܘܐ ܕܠܐ ܗܘܢܐ؟ ܚܣ ܠܝ. ܣܒܒ ܐܢ ܡܠܬܐ ܝܠܗ عقل الله، ܝܠܗ ܗܘܢܐ ܕܐܠܗܐ، ܝܠܗ the wisdom of God, that's mean that wisdom existed when God existed. It was never separate. ܕܐܟܝ، it was from the same God. That God has to have a wisdom. ܐܘܐ ܐܠܗܐ ܓܪܓ ܗܘܝܐ ܗܘܐ ܠܗ ܚܟܡܬܐ ܕܡܨܝ ܗܘܐ ܒܪܝ ܗܘܐ ܟܠ ܡܢܕܝ. ܠܐ ܡܨܐ ܐܠܗܐ ܒܪܐ ܩܐ ܓܢܗ ܚܟܡܬܐ. ܚܣ ܠܝ، ܣܒܒ ܒܪܝܬܐ ܕܚܟܡܬܐ ܒܥܝܐ ܠܗ ܚܟܡܬܐ. ܝܥܢܝ الله يخلق عقل لنفسه. فإذا كان الله يريد أن يخلق عقل لنفسه، الله محتاج إلى عقل ليخلق عقل. ܗܕܟܐ ܝܠܗ ܗܘܝܐ. ܝܥܢܝ ܐܠܗܐ ܣܢܝܩܐ ܝܠܗ ܠܗܘܢܐ ܩܕ ܒܪܝ ܗܘܐ ܗܘܢܐ. ܚܣ ܠܝ. ܘܐܗܐ ܗܪܛܝܩܘܬܐ ܝܠܗ، ܐܚܢܢ ܠܐ ܗܡܢܚ ܒܝܗ. ܐܚܢܢ ܗܡܢܚ ܒܒܐ ܗܘ ܕܝܠܗ ܡܒܘܥܐ، المنبع، ܕܡܢܗ ܦܠܛ ܟܠ ܡܢܕܝ. ܘمنبع، ܡܒܘܥܐ، ܝܥܢܝ fountain، ܕܓܪܐ ܡܢܗ ܢܗܪܐ. ܝܥܢܝ ܗܕܝܐ ܝܗܒܢܘܟܘܢ small example، ܡܒܘܥܐ ܕܡܝ̈ܐ ܫܚܝܢ̈ܐ ܚܙܝܬܘܢ ܕܦܠܛܝ ܕܘܟܢ̈ܐ by nature. ܐܘܦ ܐܢܝ ܦܘܠܚܢܐ ܕܐܠܗܐ ܝܢܐ. ܒܚܙܝܬܘܢ ܕܗܘ ܡܒܘܥܐ ܕܡܝ̈ܐ ܫܚܝܢ̈ܐ ܕܝܠܗ ܦܠܛܐ، ܦܠܛܐ ܝܢܐ ܡܝ̈ܐ، ܦܠܛܐ ܝܠܗ ܫܚܝܢܘܬܐ، ܘܐܝܬ ܡܒܘܥܐ، ܐܝܬ the fountain, the essence of them fountain ܕܝܠܗ ܦܠܛܐ ܡܢܗ ܐܢܝ. So ܐܚܢܢ ܗܡܢܚ ܒܪܘܢܐ ܦܝܫܐ ܝܠܗ ܝܠܝܕܐ ܡܢ ܒܒܐ بولادة أزلية. ܗܘܝܬܘܢ ܗܫܝܪ، ܠܐܟܐ ܪܒܐ ܚܠܛܝ ܕܚܫܒܝ ܕܒܪܘܢܐ، ܐܚܢܢ ܕܐܡܪܚ ܡܫܝܚܐ ܒܪܘܢܐ ܕܐܠܗܐ، ܩܡܘ؟ ܣܒܒ ܝܠܗ ܡܢ ܡܪܝܡ ܟܐ ܩܪܚ ܠܗ ܒܪܘܢܐ ܕܐܠܗܐ. ܚܣ ܠܝ، ܟܐ ܩܪܚ ܠܗ ܒܪܘܢܐ ܕܐܠܗܐ، ܝܚܝܕܝܐ ܕܐܠܗܐ. ܩܡܘ ܟܐ ܩܪܚ ܠܗ ܝܚܝܕܝܐ؟ ܣܒܒ ܐܚܟܝ ܐܘܢ ܝܠܗ ܗܘܝܐ ܝܠܝܕܐ ܡܢ ܐܠܗܐ. وولادة الابن، ܝܠܝܕܘܬܐ ܕܒܪܘܢܐ ܠܐ ܝܠܗ ܡܐܟ ܝܠܝܕܘܬܐ ܕܐܢܐ ܡܢ ܒܒܝ ܘܐܢܬ ܡܢ ܒܒܘܟ. ܐܝܬ ܦܪܫܐ، ܐܝܬ ܒܝܗ، ܐܝܬ time between us, different time، ܝܥܢܝ ܥܕܢܐ ܬܦܘܬ ܝܠܗ، ܬܚܡܢܬܐ ܬܦܘܬ ܝܠܗ. ܚܣ ܠܝ، ܠܐ ܝܠܗ ܐܝܟ ܕܗܝ ܝܠܝܕܘܬܐ ܗܠ ܐܕܝܐ ܪܒܐ ܐܢܫ̈ܐ ܠܐ ܦܪܡܝ ܠܗ ܝܠܝܕܘܬܐ ܕܒܪܘܢܐ ܡܢ ܒܒܐ ܕܝܠܗ ܡܬܘܡܝܬܐ ܕܗܘܝܐ ܒܓܪܝܐ ܗܡܫܐ. ܝܠܗ ܡܐܟ ܢܗܪܐ ܐܒܕܝܢܝܐ ܕܠܐ ܟܠܝܬܐ، ܕܠܐ ܟܠܐ. ܝܠܗ ܗܕܟܐ ܬܚܡܢܝܬܘܢ، ܝܠܗ ܚܕ ܢܗܪܐ ܒܓܪܝܐ ܡܢ، ܠܐ ܡܨܚ ܐܡܪܚ God, there was time God didn't exist. Whenever God existed، ܒܪܘܢܐ ܗܪ ܡܐܟ ܢܗܪܐ ܕܦܠܛ ܡܢ ܡܒܘܥܐ ܕܡܝ̈ܐ، ܗܪ ܡܐܟ ܒܗܪܐ ܕܦܠܛ ܡܢ ܫܡܫܐ ܕܠܐ ܟܠܝܬܐ. ܐܢ ܐܗܐ ܒܗܪܐ ܠܐ ܗܘܐ ܠܗ ܘܐܗܐ ܡܝ̈ܐ ܠܐ ܗܘܐ ܠܗ، ܐܝ ܥܕܢܐ ܠܐ ܡܨܬ ܩܪܬ ܠܗ ܠܐ ܡܝ̈ܐ ܘܠܐ ܒܗܪܐ. ܣܒܒ ܠܐ ܡܨܬ ܩܪܬ ܠܗ ܠܐ ܢܗܪܐ ܐܚܪܢܐ، ܣܒܒ ܠܝܬ ܡܝ̈ܐ ܦܠܛܐ ܡܢܗ. ܐܘܦܢ ܗܘ ܡܒܘܥܐ ܬܡܐ، ܣܒܒ ܠܝܬ ܡܝ̈ܐ. ܐܝܢܐ ܐܠܗܐ ܘܥܩܠܕܪܘܬܐ ܕܝܗ، ܗܘ ܕܝܠܗ ܡܠܬܐ ܕܝܗ، ܗܡܫܐ ܒܝܠܕܐ ܝܠܗ ܡܢܗ، وبولادة أزلية ܡܬܘܡܝܬܐ ܕܠܝܬ ܠܗ ܦܪܩܬܐ. ܡܢ ܗܕܟܐ ܠܐ ܝܠܗ ܦܪܝܫܬܐ ܡܢܗ. ܠܝܬ ܗܘܐ ܥܕܢܐ ܗܘ ܒܪܘܢܐ ܒܓܢܗ ܝܗܘܐ ܠܐܪܥܐ ܘܠܝܬ ܗܘܐ ܒܫܡܝܐ. ܚܣ ܠܝ، ܐܝܟ ܕܚܫܒܝ ܚܕܟܡܐ ܡܢ ܡܫܠܡܢ̈ܐ. So ܚܙܝܐ ܝܬܘܢ ܠܐܟܐ ܐܝܐ صورة، ܐܝܐ relationship، ܐܝܐ علاقة ܝܠܗ ܒܝܢ ܒܪܘܢܐ ܘܒܒܐ بولادة أزلية. The begotten Son. ولو ܚܒܪܐ begotten ܚܕ ܓܗܐ ܐܬܝܐ، ܝܥܢܝ ܚܕ ܡܢܕܝ ܕܐܝܬ ܠܗ ܫܘܪܝܐ، ܚܣ ܠܝ، concept begotten ܠܐܟܐ ܗܡܫܐ ܒܓܪܝܐ ܝܠܗ ܡܢ ܒܒܐ، ܒܝܠܝܕܘܬܐ، بولادة أزلية ܡܬܘܡܝܬܐ، eternal begotten Sons. ܗܘ ܕܗܡܫܐ ܝܗܘܐ ܥܡ ܒܒܐ ܘܝܠܗ ܥܡ ܒܒܐ ܘܦܐܫ ܥܡ ܒܒܐ، ܣܒܒ ܗܘ ܝܠܗ the wisdom of God، ܥܩܠܕܪܘܬܐ ܕܐܠܗܐ، حكمة الله، وهو، ܘܗܘ ܝܠܗ the logos، الكلمة المنطوق بها، ܝܠܗ ܡܠܬܐ ܕܐܠܗܐ، بولادة أبدية، ܒܝܠܝܕܘܬܐ ܐܒܕܝܢܝܬܐ ܕܠܝܬ ܠܗ ܦܪܩܬܐ. ܗܕܝܐ ܦܘܪܡܝ ܠܢ ܝܐ ܨܘܪܬܐ ܕܒܒܐ ܘܒܪܘܢܐ ܡܘܕܠܐ ܕܐܟܝ ܝܢܐ ܘrelation، ܘܐܢܝ ܩܢܘܡ̈ܐ ܟܠܗ ܐܣܝܪ̈ܐ ܝܢܐ ܒܐܘܕܠܐ ܒܚܕ ܚܘܝܕܐ ܐܠܗܝܐ ܫܦܝܪܐ، ܝܐ ܨܘܪܬܐ ܕܚܘܒܐ، ܘܚܕ relationship، love relationship, it's among these person of God. ܠܐ ܝܢܐ ܬܠܬܐ ܐܠܗ̈ܐ، ܝܠܗ ܚܕ ܐܠܗܐ ܒܬܠܬܐ ܕܝܠܝܬ̈ܐ، بثلاثة صفات، بثلاثة خواص، three attribute of God, three person of God. ܐܗܐ ܟܝܢܐ ܐܠܗܐ ܐܝܬ ܠܗ ܪܘܚܐ، ܣܒܒ ܐܝܟ ܕܐܡܝܪܗ ܡܪܢ ܐܠܗܐ ܪܘܚܐ ܝܠܗ، ܘܐܢܝ ܕܣܓܕܝ ܐܠܗ ܒܪܘܚܐ ܘܫܪܪܐ ܣܓܕܝ ܐܠܗ. ܒܚܙܝܐ ܝܬܘܢ ܠܐܟܐ ܪܘܚܐ ܕܐܠܗܐ، ܐܝ ܕܝܠܗ ܪܘܚܐ ܡܚܝܢܐ، ܕܡܪܝܐ ܐܠܗܐ ܒܓܠܝܐ ܝܠܗ ܗܪ ܓܘ ܫܪܝܬܐ ܕܒܪܝܬܐ، ܕܝܠܗ ܪܘܚܐ ܕܐܠܗܐ ܡܪܐ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܝܕܥܝܬܘܢ؟ So ܪܘܚܐ ܕܐܠܗܐ ܝܠܗ ܪܘܚܐ ܕܒܪܘܢܐ ܕܐܠܗܐ ܘܝܠܗ ܪܘܚܐ ܕܒܒܐ، ܘܝܠܗ ܪܘܚܐ ܕܟܝܢܐ ܐܠܗܝܐ. ܠܝܬ ܗܘܐ ܥܕܢܐ ܐܠܗܐ ܠܝܬ ܗܘܐ ܠܗ ܪܘܚܐ. ܠܝܬ ܗܘܐ ܥܕܢܐ ܕܒܒܐ ܚܝܐ ܝܗܘܐ ܘܚܪܬܐ ܒܪܐ ܠܗ ܩܐܠܗ ܪܘܚܐ، ܚܣ ܠܝ. ܣܒܒ ܐܢ ܒܒܐ ܠܐ ܗܘܐ ܠܗ ܪܘܚܐ ܠܐ ܗܘܐ ܚܝܐ، ܐܢ ܐܠܗܐ ܠܐ ܗܘܐ ܠܗ ܪܘܚܐ ܠܐ ܗܘܐ ܚܝܐ. ܒܪܘܢܐ ܐܢ ܠܐ ܗܘܐ ܠܗ ܪܘܚܐ ܠܐ ܗܘܐ ܚܝܐ، ܠܐ ܡܨܚ ܩܪܚ ܠܗ the living God. ܐܠܗܐ ܚܝܐ، ܐܝܟ ܕܡܪܢ ܐܡܝܪܗ، ܐܝܟ ܡܪܝ ܦܛܪܘܣ ܝܗܒܠܗ ܣܗܕܘܬܐ ܥܠ ܡܪܢ ܕܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. So ܚܙܝܐ ܝܬܘܢ ܝܐ ܨܘܪܬܐ ܕܐܗܐ ܬܠܝܬܝܘܬܐ، ܗܪ ܐܝܟ ܒܪܢܫܐ ܕܐܝܬ ܠܗ ܗܘܢܐ ܒܪܢܫܐ، ܡܠܬܐ ܐܝܬ ܠܗ ܒܪܢܫܐ، ܘܐܝܬ ܠܗ ܪܘܚܐ ܕܚܝܐ ܒܝܗ. ܒܝܕܥܝܐ ܝܬܘܢ، ܚܙܝܐ ܝܬܘܢ، ܐܗܐ triangle، ܐܘܐ مثلث ܕܝܠܗ ܩܡܘܟܘܢ، ܐܝܬܠܗ ܬܠܬܐ زوايا، ܐܝܬܠܗ ܬܠܬܐ corners. ܐܝܟ ܕܐܡܪܢ، ܐܣܝܪܐ ܝܢܐ ܒܐܘܕܠܐ ܓܘ ܚܕ ܝܣܘܪܐ ܡܥܓܒܢܐ ܕܠܐ ܐܬܝ ܠܦܪܫܐ، مستحيل ܡܨܬ ܦܪܫܬ ܠܗܘܢ، ܕܠܐ ܐܬܝ ܠܫܪܝܐ. ܣܒܒ ܝܠܗ ܚܕ ܐܠܗܐ، ܠܐ ܝܢܐ ܬܠܬܐ ܐܠܗ̈ܐ. ܐܢ ܗܘܐ ܬܠܬܐ ܐܠܗ̈ܐ ܡܨܬ ܦܪܫܬ ܠܗܘܢ ܟܠ ܚܕ ܒܚܕ ܒܓܢܗ. ܐܝܢܐ ܓܘ ܟܝܢܐ ܐܠܗܝܐ ܠܝܬ ܐܗܐ ܬܚܡܢܬܐ ܕܝܗܘܐ ܓܘ ܚܝܘܬܐ ܕܚܢܦܘܬܐ، ܘܓܘ ܚܝܘܬܐ ܐܚܪܬܐ ܕܚܕܟܡܐ ܟܐ ܚܫܒܝ، ܘܗܠ ܐܕܝܐ ܪܒܐ ܡܢ ܒܢܝ̈ ܥܕܬܢ ܠܐ ܝܢܐ ܦܘܪܡܝܐ ܐܗܐ، ܘ especially ܟܬܒ̈ܐ ܕܝܢ ܐܢܝ ܕܝܢܐ ܒܟܬܒܐ ܓܘ ܬܫܥܝܬܐ ܐܬܘܪܝܬܐ، ܘܡܕܡܘܝܐ ܝܢܐ ܒܒܐ ܒܪܘܢܐ ܪܘܚ ܩܘܕܫܐ ܠܐܫܘܪ ܘܐܢܘ ܘܐܢܝ ܡܢܕܝܢ̈ܐ ܕܝܘܚ ܒܫܡܥܝܐ ܐܕܝܘܡ ܝܘܡܐ. ܒܬ ܓܘܒܢ ܠܗܘܢ ܐܚܘܢܘ̈ܬܝ ܐܢܝ ܟܠܗ، ܘܒܡܚܙܚ ܐܚܟܝ ܫܘܪܐ ܠܝ ܒܕܐܗܐ subject ܝܠܗ ܪܒܐ ܥܣܩܐ ܩܐ ܗܡܙܘܡܐ، ܣܒܒ ܝܠܗ ܗܡܙܘܡܐ ܒܘܬ ܐܠܗܐ ܠܐ ܡܕܪܟܢܐ، ܐܠܗܐ ܡܬܘܡܝܐ، ܗܘ ܕܝܗܒܠ ܠܢ ܕܗܡܙܡܚ ܒܣܗ ܟܠ ܦܫܝܛܘܬܐ. ܐܝܢܐ ܐܚܢܢ ܟܐ ܗܡܢܚ ܐܚܘܢܘ̈ܬܝ ܘܟܐ ܐܡܪܚ، ܐܠܗܐ ܕܠܝܬ ܠܗ ܫܘܪܝܐ ܘܠܐ ܦܪܩܬܐ، ܝܠܗ ܐܒܕܝܢܝܐ، ܝܠܗ ܡܬܘܡܝܐ، ܝܠܗ، ܠܐ ܝܠܗ ܒܪܝܐ، ܝܥܢܝ ܠܐ ܝܠܗ ܬܘܪܨܐ ܒܐܝܕܬ̈ܐ، ܠܐ ܝܗܘܐ ܚܕ ܬܚܡܢܬܐ ܕܒܪܢܫܐ، ܠܐ ܡܫܚܠܦ، ܦܫܝܛܐ ܝܠܗ، ܠܐ ܝܠܗ ܡܪܘܟܒܐ، ܝܥܢܝ غير مركب ܝܠܗ، ܠܐ ܝܠܗ، ܐܢܐ ܒܫܩܠܢ ܚܕܟܐ ܗܘܢܐ ܡܐܟܐ ܘܚܕܟܐ ܪܘܚܐ ܡܐܟܐ ܒܬ ܥܒܕܢ ܐܠܗܐ ܚܣ ܠܝ. ܐܠܗܐ ܠܐ ܝܠܗ ܦܝܫܐ ܥܒܝܕܐ ܒܝܕ ܒܪܢܫܐ، ܐܠܐ ܒܪܢܫܐ ܒܝܕ ܐܠܗܐ ܦܝܫܐ ܝܠܗ ܥܒܝܕܐ. ܠܝܬ ܠܗ ܓܘܫܡܐ، ܠܝܬ ܠܗ ܦܓܪܐ ܕܩܝܣܐ، ܝܥܢܝ محدود. ܕܐܝܐ ܝܬܘܢ ܕܐܟܝ ܠܐ ܝܠܗ ܡܬܚܙܝܢܐ، ܠܐ ܡܨܚ ܚܙܚ ܠܗ. ܡܪܝܐ ܐܠܗܐ، ܗܕܝܐ ܒܗܡܙܡܚ ܒܣ ܓܠܝܢܐ ܐܠܗܝܐ ܕܩܡ ܓܠܝ ܠܗ ܩܐܠܢ، ܩܡ ܚܙܚ ܠܗ ܒܒܪܘܢܗ ܝܚܝܕܝܐ. ܡܪܝܐ ܐܠܗܐ، the divine nature, the word of God، ܥܩܠܕܪܘܬܐ ܕܐܠܗܐ، ܚܟܡܬܐ ܕܐܠܗܐ، ܐܝ ܕܩܪܚ ܠܗ ܡܠܬܐ، ܫܩܠ ܠܗ ܦܓܪܐ ܡܢ ܒܬܘܠܬܐ، ܟܘܣܝ ܠܗ ܠܕܐܝܐ divine nature. ܩܡ ܟܣܝܐ ܠܗ ܕܐܝܐ ܐܠܗܘܬܐ، ܩܕ ܡܨܐ ܗܡܙܡܢ ܒܪܢܫܐ، ܣܒܒ ܗܝܟ ܚܕ ܠܐ ܡܨܐ ܟܠܐ ܩܡ ܐܠܗܐ ܘܚܝܐ، ܗܝܟ ܚܕ ܠܐ ܡܨܐ ܚܙܐ ܠܐܠܗܐ ܘܚܝܐ. ܐܝܐ ܐܡܝܪܐ ܠܗ ܩܐ ܡܘܫܐ ܘܐܡܝܪܐ ܠܗ ܩܐ ܐܠܝܐ، ܐܢܝ ܛܠܒ ܠܗܘܢ ܕܚܙܐ ܠܗ ܐܠܗܐ. ܡܘܫܐ ܚܙܐ ܠܗ ܠܒܪܘܢܐ ܕܐܠܗܐ ܘܓܫܡܢܘܬܐ ܕܒܪܘܢܐ ܕܐܠܗܐ. ܐܠܝܐ ܚܙܐ ܠܗ ܠܓܫܡܢܘܬܐ ܕܒܪܘܢܐ ܕܐܠܗܐ، ܩܡ ܡܚܙܐ ܠܗ partial، ܝܥܢܝ ܚܕ ܦܣܘܩܐ ܡܢܗ، ܐܚܟܝ ܩܕ ܝܕܥ ܗܘܐ ܕܐܬܝܐ ܗܘܐ ܥܕܢܐ ܕܐܠܗܐ ܒܬ ܠܒܫ ܗܘܐ ܦܓܪܐ ܘܒܬ ܦܐܫ ܗܘܐ، ܒܬ ܡܓܫܡܢ ܗܘܐ. So ܐܠܗܐ ܕܝܠܢ ܠܐ ܡܬܚܙܝܢܐ ܝܠܗ، ܠܐ ܡܨܚ ܩܝܬܚ ܒܝܗ. ܡܢ ܗܕܟܐ ܒܬܪ ܕܝܠܗ ܡܓܫܡܘܢܐ ܒܪܘܢܐ ܕܐܠܗܐ، ܡܪܝ ܝܘܚܢܢ ܡܘ ܝܠܗ ܒܐܡܪܐ؟ ܒܐܡܪܐ ܗܘ ܕܩܡ ܚܙܚ ܠܗ، ܗܘ ܕܩܝܬܠܢ ܒܝܗ، ܗܘ ܕܐܟܠܢ ܥܡܗ. ܚܙܝܐ ܝܬܘܢ ܠܐܟܐ ܫܘܦܪܐ ܕܡܓܫܡܢܘܬܐ، incarnation، تجسد، ܐܝܬܠܗ ܪܒܐ ܝܣܘܪܐ ܓܘܪܐ ܓܘ ܚܝܘܬܐ ܕܥܕܬܐ ܕܡܕܢܚܐ. ܐܠܗܐ ܕܠܝܬ ܠܗ قياس، ܠܝܬ ܠܗ حدود. ܕܐܝ ܠܐ ܡܨܬ ܡܬܠܗ ܬܚܘܒܐ، ܐܡܪܬ God is unlimited. ܠܐ ܝܠܗ ܡܐܟ cell phone service ܕܝܘܟ ܒܬ ܐܙܠܬ ܛܣ ܓܘ ܚܕ ܛܘܪܐ ܐܚܪܢܐ ܠܐ ܗܘܐ ܠܘܟ signal. God is not like that. ܒܐܡܪܐ ܝܠܗ ܡܠܟܐ ܕܘܝܕ، ܐܝܟܐ ܥܪܩܢ ܡܢ ܪܘܚܘܟ ܝܐ ܡܪܝܐ؟ ܐܢ ܡܚܢ ܒܝܡܢܬܐ ܬܡܐ ܝܘܬ، ܐܢ ܐܣܩܢ ܠܫܡܝܐ ܬܡܐ ܝܘܬ، ܐܢ ܨܠܢ ܓܘ ܥܘܡܩܐ ܚܘܬ ܐܪܥܐ ܙܐ ܬܡܐ ܝܘܬ، ܐܝܟܐ ܐܙܠܢ؟ ܣܒܒ ܐܠܗܐ ܝܠܗ ܒܟܠ ܕܘܟܬܐ ܘܝܕܥ ܘܚܙܐ ܟܠ ܡܢܕܝ. ܒܐܡܪܐ ܝܠܗ ܙܐ، ܝܐܡܪܚ، ܐܠܗܐ ܠܐ ܢܦܠ ܬܚܘܬ ܪܓܫܐ ܕܦܓܪܐ، ܬܚܘܬ أحاسيس، ܬܚܘܬ sense of human. The nature of God, the divine nature of God، ܠܐ ܡܨܬ ܚܙܬ ܠܗ ܒܥܝܢܐ. ܒܪܢܫܐ ܠܐ ܡܨܐ ܦܪܡܝ ܟܠ ܡܢܕܝ ܒܣ the nature, the divine nature of God. ܚܕ ܝܘܡܐ ܐܚܘܢܘ̈ܬܝ ܦܩܢܘܟܘܢ ܐܝܐ ܩܨܬ ܕܐܘܓܘܣܛܝܢ. ܐܝܓܗ ܕܒܥܐ ܦܪܡܝ ܗܘܐ ܒܘܬ ܐܠܗܘܬܐ ܟܠ ܡܢܕܝ، ܚܫ ܠܗ ܠܕܦܢܐ ܕܝܡܐ. ܒܚܫܐ ܗܘܐ ܒܐܬܝܐ ܒܥܐ ܦܪܡܐ ܒܘܬ the nature of God ܕܐܟܝ ܗܘܐ. ܚܙܐ ܠܗ ܚܕ ܝܠܐ ܙܥܘܪܐ ܡܘܬܒܐ ܚܕ ܛܣܐ، ܝܢ ܚܕ ܡܐܢܐ ܟܣܠܗ، ܘܒܙܝܐ، ܘܒܫܩܠܐ ܡܢ ܡܝ̈ܐ ܕܝܡܐ، ܘܒܕܪܝܐ ܓܘ ܕܗܝ ܛܣܐ، ܘܐܢ ܡܝ̈ܐ ܒܨܠܝܐ ܗܘܐ ܡܢ ܚܘܬ ܕܗܝ ܛܣܐ، ܣܒܒ ܒܙܝܬܐ ܝܗܘܐ. ܗܘ ܡܐܢܐ ܒܙܝܐ ܝܗܘܐ. So، ܐܘܓܘܣܛܝܢ ܐܡܝܪܗ ܩܐܠܗ ܡܘܕܝ ܥܒܕܐ؟ ܐܡܝܪܗ ܓܪܘܒܢ ܐܘܐ ܝܡܐ ܟܠܗ ܒܥܝܢ ܡܬܢܗ ܓܘ ܕܐܝܐ ܛܣܐ. ܐܡܝܪܗ ܩܐܠܗ ܐܢܬ ܡܘ ܦܠܝܛܬ ܡܢ ܗܘܢܘܟ، ܫܝܕܢܐ ܝܘܬ؟ ܩܡܘ ܠܐ ܝܕܥܬ ܐܘܐ ܝܡܐ ܟܠܗ ܠܐ ܡܨܬ ܡܬܬ ܠܗ ܓܘ ܕܗܘ ܡܐܢܐ ܕܝܘܟ؟ ܐܡܝܪܗ ܩܐܠܗ ܗܡ ܐܢܬ ܠܐ ܝܘܬ ܦܠܝܛܐ ܡܢ ܗܘܢܘܟ ܕܒܥܝܬ ܡܬܬ ܠܗ ܟܠܗ ܐܘܐ ܐܠܗܐ ܠܐ ܡܬܚܙܝܢܐ ܘܠܐ ܩܘܝܣܬܐ، has no limit, the infinite God, the eternal God، ܒܥܝܬ ܡܬܬ ܠܗ ܓܘ ܕܐܘܐ ܡܘܚܘܟ؟ ܕܝܠܗ ܐܠܗܐ ܝܗܘܐ ܓܘܘܒ ܩܐܠܗ ܩܕ ܠܐ ܓܪܒ ܩܫܕܪ ܒܕܐܢܝ ܡܢܕܝܢ̈ܐ ܕܠܐ ܢܦܠ ܗܘܐ ܒܫܘܗܪܐ ܒܛܝܠܐ، ܣܒܒ ܝܕܥ ܗܘܐ ܟܡܐ ܕܗܘܐ ܝܠܗ ܒܪܢܫܐ ܠܐ ܡܨܐ ܡܛܐ ܠܝܕܥܬܐ ܕܐܠܗܐ كامل ܠܐܟܐ. ܠܐ ܡܨܚ ܡܛܚ ܣܒܒ ܝܘܚ creature، ܝܘܚ مخلوقين. So ܒܚܙܝܐ ܝܘܚ ܠܐܟܐ، ܐܠܗܐ ܠܐ ܢܦܠ ܬܚܘܬ ܪܓܫܐ، ܠܐ ܡܨܚ ܟܠܗ divine nature ܦܪܡܝܚ ܠܗ. ܐܠܗܐ ܕܠܐ ܝܠܗ ܠܐ ܡܕܪܟܢܐ، ܝܠܗ ܛܒܐ. ܐܠܗܐ ܝܠܗ ܛܒܐ ܘܝܠܗ just، ܝܥܢܝ عادل، ܟܐܢܐ ܝܠܗ. ܝܠܗ ܒܪܝܢܐ ܕܟܠ ܡܢܕܝ، ܝܠܗ ܡܨܝܢܐ ܥܠ ܟܠ ܡܢܕܝ، ܝܠܗ أخذ كل، ܝܥܢܝ قابض لكل شيء. ܝܥܢܝ ܐܠܗܐ ܟܐ ܡܙܒܛܢ ܟܠ ܡܢܕܝ، everything it's under the control of God. ܝܕܥܝܬܘܢ ܕܐܟܝ؟ ܚܪܬܐ، ܘܐܘܦ ܙܐ ܟܐ ܗܡܢܚ ܕܐܠܗܐ ܝܠܗ أخذ كل ܥܠ ܟܠ ܡܢܕܝ، ܥܠ ܟܠ ܡܢܕܝ ܕܚܙܚ ܠܗ ܘܠܐ ܚܙܚ ܠܗ، ܐܝܟ ܕܐܡܪܚ ܠܗ ܓܘ Nicene Creed، ܝܥܢܝ ܓܘ ܩܢܘܢܐ ܕܢܝܩܝܐ. ܐܘܢ ܝܠܗ ܕܟܐ ܡܬܓܒܪ ܠܟܠ ܡܢܕܝ ܐܚܘܢܘ̈ܬܝ. ܐܘܢ ܕܟܐ ܫܠܛܢ ܠܟܠ ܡܢܕܝ، ܐܘܢ ܕܟܐ ܕܐܢ ܠܟܠ ܡܢܕܝ. ܘܒܝܕܥܚ ܐܠܗܐ ܝܠܗ ܚܕ، one being of God، ܚܕ ܐܬܐ ܐܠܗܝܬܐ، وحدانية في الذات الإلهية ܐܡܪܚ ܠܗ، ܚܕܐ ܐܬܐ ܐܠܗܝܬܐ، ܚܕܐ ܐܬܐ ܕܐܠܗܘܬܐ. ܘܐܗܐ ܐܠܗܐ ܡܢܕܪܫ ܒܕܪܚ ܐܡܪܚ ܦܝܫܐ ܝܠܗ ܝܕܝܥܐ ܒܬܠܬܐ ܩܢܘܡ̈ܐ، ܬܠܬܐ ܐܬܫܘܒܝܘܬܐ ܕܝܗ، ܐܢܝ ܕܝܢܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܐ ܕܐܡܪܢ ܕܝܠܗ ܡܒܘܥܐ، ܘܒܪܘܢܐ ܐܝ ܕܝܠܗ ܡܠܬܐ ܕܝܠܗ ܥܩܠܕܪܘܬܐ ܘܗܘܢܐ ܕܐܠܗܐ، ܘܪܘܚܐ ܕܩܘܕܫܐ ܕܝܠܗ ܪܘܚܐ ܕܐܠܗܐ. ܐܢܝ ܬܠܬܐ ܝܢܐ ܓܘ ܚܕ ܐܣܘܪܐ، ܓܘ ܚܕ علاقة، ܓܘ ܚܕ relationship ܕܚܘܒܐ ܝܢܐ، ܣܒܒ ܐܠܗܐ ܚܘܒܐ ܝܠܗ، ܠܐ ܡܬܦܪܫܢܐ. ܐܢܝ ܕܝܠܝܬ̈ܐ ܐܝܬ ܗܘܐ ܥܡܗ، ܠܐ ܝܢܐ ܦܪܝܫܐ ܡܢܗ، ܠܝܬ ܗܘܐ ܥܕܢܐ ܕܠܝܬ ܗܘܐ ܠܗ ܗܘܢܐ، ܚܣ ܠܝ ܐܡܪܚ ܐܠܗܐ، ܝܢ ܠܝܬ ܗܘܐ ܠܗ ܪܘܚܐ، ܐܢܝ ܟܠܗ ܗܡܫܐ ܥܡܗ ܝܗܘܐ، ܣܒܒ ܕܠܐ ܕܝܗ ܠܐ ܡܨܝ ܗܘܐ، ܠܐ ܡܨܚ ܗܘܐ ܕܩܪܚ ܗܘܐ ܠܗ ܐܠܗܐ. ܘܐܢܝ ܩܢܘܡ̈ܐ ܐܝܟ ܕܐܡܪܢ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܝܢܐ ܓܘ ܟܠ ܡܢܕܝ ܕܡܝܢ̈ܐ، ܓܘ ܟܠ ܡܢܕܝ ܒܪܒܪ ܝܢܐ. ܝܢܐ even ܓܘ ܟܠ ܡܢܕܝ ܕܥܒܕܝ ܠܗ، ܐܚܟܝ ܒܫܡܢ̈ܐ ܝܢܐ ܦܪܝܫܐ. ܐܗܐ ܝܠܗ ܒܒܐ ܣܒܒ ܝܠܗ ܡܒܘܥܐ، ܘܐܗܐ ܝܠܗ ܡܠܬܐ ܣܒܒ ܝܠܗ ܥܩܠܕܪܘܬܐ ܕܐܠܗܐ، ܘܐܗܐ ܝܠܗ ܪܘܚܐ ܕܩܘܕܫܐ ܣܒܒ ܝܠܗ ܪܘܚܐ ܕܐܠܗܐ. ܒܣ ܒܫܡܢ̈ܐ ܝܢܐ ܦܪܝܫܐ ܐܚܘܢܘ̈ܬܝ، ܠܐ ܝܢܐ ܦܪܝܫܐ ܒܟܝܢܐ، ܠܐ ܝܢܐ ܦܪܝܫܐ ܒܪܙܝܘܬܐ. ܠܐ ܝܠܗ ܒܒܐ ܒܥܐ ܡܢܕܝ ܘܐܢܐ ܒܥܝܢ ܡܢܕܝ ܘܪܘܚܐ ܕܩܘܕܫܐ ܒܥܐ ܡܢܕܝ. ܠܐ ܝܠܗ ܗܕܟܐ. ܓܘ ܟܝܢܐ ܐܠܗܝܐ ܠܝܬ ܓܘܫܝܐ ܘܩܠܡܩܠ، ܐܝܟ ܕܝܠܗ ܓܘ، مثلا ܐܢܐ ܒܥܝܢ ܡܢܕܝ ܘܒܒܝ ܒܥܐ ܡܢܕܝ ܘܝܡܝ ܒܥܝܐ ܚܕ ܡܢܕܝ ܐܚܪܢܐ. ܝܥܢܝ ܐܢܬ ܒܥܝܬ ܡܢܕܝ ܘܚܬܘܟ ܒܥܝܐ ܡܢܕܝ ܘܝܡܘܟ ܒܥܝܐ ܚܕ ܡܢܕܝ ܐܚܪܢܐ. ܐܝܐ ܠܝܬ ܓܘ ܟܝܢܐ، ܣܒܒ ܚܕ ܟܝܢܐ ܐܠܗܝܐ ܝܠܗ، ܚܕܐ ܪܙܝܘܬܐ ܝܠܗ، ܝܐܡܪܚ ܠܗ ܚܕ ܪܙܝܘܬܐ، مشيئة واحدة. ܚܕ ܪܙܝܘܬܐ ܝܠܗ ܐܠܗܐ، ܠܐ ܝܠܗ ܬܠܬܐ ܪܙܝܘܬܐ ܟܠ ܚܕ ܒܟܝܦܗ. ܠܐ ܕܐܟܝ. ܒܒܐ ܕܝܠܗ ܩܪܚ ܠܗ ܒܒܐ ܣܒܒ ܡܢܗ ܦܝܫܠܗ ܝܠܝܕܐ ܒܪܘܢܐ، ܡܢ ܗܕܟܐ ܦܝܫܐ ܝܠܗ ܩܪܝܐ ܒܒܐ، ܦܝܫܐ ܩܪܝܐ ܡܒܘܥܐ. ܘܒܪܘܢܐ ܦܝܫܠܗ ܩܪܝܐ ܒܪܘܢܐ ܣܒܒ ܕܝܠܗ ܦܝܫܐ ܝܠܝܕܐ ܡܢ ܒܒܐ ܘܕܝܠܗ ܡܒܘܥܐ. ܘܪܘܚܐ ܕܩܘܕܫܐ ܢܦܘܩܐ، المنبثق من الآب فقط. ܪܘܚܐ ܕܩܘܕܫܐ ܐܚܘܢܘ̈ܬܝ ܟܐ ܢܦܩ ܡܢ ܒܒܐ، ܐܝܟ ܕܡܪܢ ܐܡܝܪܗ، ܪܘܚܐ ܟܐ ܢܦܩ ܡܢ ܒܒܐ، ܒܫܕܪܢܘܟܘܢ ܪܘܚܐ ܕܦܪܩܠܝܛܐ، ܗܘ ܟܐ ܢܦܩ ܡܢ ܒܒܐ، ܐܝܟ ܕܐܡܪܝ ܩܬܘܠܝܩܝ̈ܐ، ܡܢ ܒܒܐ ܘܒܪܘܢܐ. ܘܠܐܟܐ ܡܘܥܒܪܐ ܝܢܐ ܪܒܐ ܫܓܘܫܝܐ ܘconfusing ܓܘ the nature of God. ܝܕܥܝܬܘܢ ܕܐܟܝ. So ܐܚܢܢ ܐܡܪܚ ܐܝܟ ܟܬܒܐ ܘܐܝܟ Nicene Creed ܡܠܘܦܢ ܝܠܗ، ܘܪܒܐ ܡܢ Pope Leon، and he refused to add that actually that ܪܘܚܐ ܕܩܘܕܫܐ ܟܐ ܦܠܛܐ ܡܢ ܒܪܘܢܐ. ܐܡܝܪܗ ܫܩܠ ܠܗ ܟܬܝܒܐ ܠܗ Nicene Creed ܠܚܠܘܚܐ ܘܐܡܝܪܗ ܐܢܐ ܠܐ ܡܨܢ ܫܚܠܦܢ ܗܝܟ ܡܢܕܝ ܡܠܦܢܘܬܐ ܕܐܒܗ̈ܬܝ. And he refused that term that ܪܘܚܐ ܕܩܘܕܫܐ ܟܐ ܢܦܩ ܡܢ ܒܪܘܢܐ. So ܪܘܚܐ ܕܩܘܕܫܐ ܟܐ ܢܦܩ ܡܢ ܒܒܐ، ܘܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܢܐ ܚܕ ܒܟܠ ܡܢܕܝ. ܐܝܟ ܕܐܡܝܪܢ، ܪܚܡܢ̈ܐ ܝܢܐ، ܒܐܢܝ ܝܗܒܠܗܘܢ ܩܐܠܢ ܦܘܪܩܢܐ، ܒܪܙܝܘܬܐ ܕܒܒܐ ܥܡ ܪܘܚܐ ܕܩܘܕܫܐ ܦܝܫܠܗ ܒܛܝܢܐ ܘܝܠܝܕܐ ܕܠܐ ܚܪܒܐ ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ، ܡܠܬܐ ܕܐܠܗܐ، ܗܘ ܕܫܩܠ ܠܗ ܟܝܢܐ ܐܢܫܝܐ ܡܢ ܡܪܬܝ ܡܪܝܡ. ܒܪܙܝܘܬܐ ܕܒܒܐ ܘܚܝܠܐ ܕܪܘܚܐ ܕܩܘܕܫܐ ܠܒܫ ܠܗ ܦܓܪܐ ܐܢܫܝܐ، ܡܠܬܐ ܕܐܠܗܐ، ܗܘܐ ܠܗ ܒܪܢܫܐ كامل. ܐܝܓܗ ܕܝܘܚ ܒܐܡܪܐ ܒܪܢܫܐ كامل، ܝܥܢܝ ܐܝܬ ܗܘܐ ܠܗ ܓܢܐ ܘܪܘܚܐ ܘܦܓܪܐ ܐܢܫܝܬܐ. ܘܐܝܓܗ ܕܝܘܚ ܒܐܡܪܐ ܐܠܗܐ كامل، ܝܥܢܝ ܐܝܬ ܗܘܐ، he was the fully divine، ܝܥܢܝ ܐܠܗܘܬܐ، ܒܐܡܪܐ فيه حل كل ملء اللاهوت جسديا. ܒܝܗ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܫܪܝ ܠܗ ܟܠܗ ܡܠܝܘܬܐ ܕܐܠܗܘܬܐ ܒܦܓܪܐ. ܝܠܗ ܐܠܗܐ ܚܙܝܐ ܒܦܓܪܐ. الله، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، الله الظاهر في الجسد. ܐܠܗܐ ܦܝܫܐ ܝܠܗ ܚܙܝܐ ܒܦܓܪܐ. ܚܪܬܐ، ܐܠܗܐ كامل، ܒܪܢܫܐ كامل، ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ، ܣܒܒ ܐܢܫܘܬܐ ܐܝܬ ܗܘܐ ܠܗ ܪܙܝܘܬܐ ܐܢܫܝܬܐ، ܐܝܬ ܗܘܐ ܡܪܢ ܟܦܢܐ، ܨܝܠܐ. ܡܢ ܗܕܟܐ ܠܐ ܝܠܗ ܡܥܢܝܐ ܗܘܐ ܠܗ ܐܪܒܥܐ ܩܢܘܡ̈ܐ، ܬܠܝܬܝܘܬܐ ܗܘܐ ܠܗ ܐܪܒܥܐ ܩܢܘܡ̈ܐ، ܣܒܒ ܐܚܢܢ ܩܢܘܡܐ ܐܢܫܝܐ ܠܐ ܚܫܒܢܚ ܠܗ ܥܡ ܩܢܘܡܐ ܐܠܗܝܐ، ܚܣ ܠܝ. ܐܠܐ ܩܢܘܡܐ ܐܢܫܝܐ ܝܠܗ ܩܘܝܣܐ، ܝܠܗ محدود، ܝܠܗ limited. So ܠܐ ܚܫܒܢܚ ܠܗ ܐܝܟ ܕܡܪܝ ܛܝܡܬܝܘܣ ܡܠܘܦܢ ܝܠܗ ܓܘ مناظرة المهدي، ܡܕܘܝܢ ܝܠܗ ܒܐܡܪܐ ܐܚܢܢ ܠܐ ܚܫܒܢܚ ܠܗ ܩܢܘܡܐ ܐܢܫܝܐ ܥܡ ܐܠܗܝܐ، ܝܥܢܝ ܥܡ ܬܠܝܬܝܘܬܐ ܕܐܡܪܚ ܐܠܗܐ ܝܠܗ ܐܪܒܥܐ ܩܢܘܡ̈ܐ، ܚܣ ܠܝ. ܝܠܗ ܐܠܗܐ ܝܠܗ ܬܠܬܐ ܩܢܘܡ̈ܐ، ܚܕ ܟܝܢܐ ܐܠܗܝܐ، ܒܪܘܢܐ ܕܐܢܫܐ، ܗܘ ܕܝܠܗ ܝܫܘܥ ܡܫܝܚܐ، ܕܝܠܗ ܐܠܗܐ كامل، ܒܪܢܫܐ كامل، ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ، ܩܢܘܡܐ ܐܢܫܝܐ، ܩܢܘܡܐ ܐܠܗܝܐ، ܚܕ ܦܪܨܘܦܐ ܝܫܘܥ ܡܫܝܚܐ ܡܠܬܐ ܕܐܠܗܐ، ܗܘ ܕܐܬܐ ܠܗ ܦܘܪܩܢܐ ܕܥܠܡܐ، ܗܡܢܚ ܝܠܗ ܘܝܠܗ ܒܪܘܢܐ ܕܐܠܗܐ. ܘܗܡܢܚ ܓܘ nature of Christ ܐܝܬܢ ܬܪܝ ܪܙܝܬ̈ܐ، مشيئتين في شخص واحد، ܪܙܝܘܬܐ ܐܢܫܝܬܐ ܘܪܙܝܘܬܐ ܐܠܗܝܬܐ. ܠܝܬ contradiction ܒܝܢܬܗ، ܠܝܬ ܗܘܐ تناقض ܒܝܢܬܗ، ܐܠܐ ܟܠ ܡܪܢ ܚܝܐ ܠܗ ܐܝܟ ܒܪܢܫܐ ܘܡܘܟܡܠ ܠܗ ܟܠ ܡܢܕܝ ܐܝܟ ܒܪܢܫܐ. ܐܡܝܪܗ ܡܪܝ ܦܘܠܘܣ، ܐܘܢ ܛܥܢܗ ܚܫܢ ܘܚܝܐ ܠܗ ܡܚܕܝܢ، ܦܝܫܠܗ ܡܓܘܪܒܐ ܒܟܠ ܡܢܕܝ ܩܕ ܡܨܐ ܕܡܗܝܪ ܩܐ ܕܐܢܝ ܕܦܝܫܝ ܡܓܘܪܒܐ. So ܚܝܐ ܠܗ ܓܘܢܓܪܐ ܕܒܪܢܫܘܬܐ ܒܐܢܫܘܬܗ، ܘܐܘܢ ܝܗܘܐ ܐܠܗܐ at the same time. So ܦܪܡܘܝܐ ܝܘܚ ܐܚܘܢܘ̈ܬܝ ܡܢ ܕܐܢܝ ܟܠܗ، ܒܡܘܕܝ ܝܘܚ ܗܡܘܢܐ ܐܚܢܢ، ܗܝܒܝ ܝܘܢ ܐܝܐ ܡܦܪܡܬܐ ܝܗܘܐ ܚܕ ܡܢܕܝ ܦܫܝܛܐ ܒܬܠܝܬܝܘܬܐ ܩܕܝܫܬܐ، ܐܢܝ ܕܝܢܐ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ، ܘܝܕܥ ܠܢ ܩܡܘܕܝ ܦܐܫ ܩܪܝܐ ܒܒܐ ܘܩܡܘܕܝ ܦܐܫ ܩܪܝܐ ܒܪܘܢܐ، ܘܝܕܥ ܠܢ ܠܝܬ ܗܝܟ تناقض ܒܝܢܬܗ، ܠܝܬ ܗܝܟ ܛܠܦܐ ܒܝܢܬܗ، ܠܝܬ ܗܝܟ ܦܘܪܫܘܢܝܐ ܒܝܢܬ ܕܐܢܝ، ܫܒܘܩ ܡܢ ܚܕ ܡܢܕܝ ܒܫܡܢ̈ܐ ܝܢܐ ܐܚܟܝ ܦܪ̈ܝܫܐ، ܝܥܢܝ ܐܗܐ ܝܠܗ ܒܒܐ ܘܐܗܐ ܝܠܗ ܒܪܘܢܐ ܘܐܗܐ ܝܠܗ ܪܘܚܐ ܕܩܘܕܫܐ. ܐܚܢܢ ܗܡܢܚ ܝܠܗ ܚܕ ܐܠܗܐ، ܠܐ ܝܢܐ ܪܒܐ ܐܠܗ̈ܐ، ܕܐܝ ܕܐܟܝ ܚܕܟܡܐ ܕܚܫܒܝ، ܐܚܢܢ ܠܐ ܗܡܢܚ polytheism، ܕܐܝ ܕܐܟܝ ܕܝܗܘܐ ܓܘ ܣܓܕܬܐ ܕMesopotamians ܥܬܝܩܬܐ، ܝܥܢܝ ܓܘ ܐܬܪܐ ܕܒܝܬ ܢܗܪܝܢ ܕܗܡܢܝ ܗܘܘ ܒܝܗ ܐܬܘܪ̈ܝܐ ܘܒܒܠܝ̈ܐ، polytheism، henotheism ܐܝܬ ܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ. Polytheism ܝܥܢܝ بتعدد الآلهة، ܒܐܠܗ̈ܐ ܪܒܐ. Henotheism ܝܥܢܝ ܐܝܬ ܗܘܐ ܠܗܘܢ ܚܕ ܐܠܗܐ ܪܫܐ ܝܗܘܐ ܘܐܠܗ̈ܐ ܐܚܪ̈ܢܐ ܡܢܗ ܡܥܕܪ̈ܢܐ. ܐܚܢܢ ܠܐ ܗܡܢܚ ܒܗܕܟܐ ܡܢܕܝ، ܐܚܢܢ ܗܡܢܚ ܚܕ ܐܠܗܐ، ܕܠܝܬ ܠܗ ܡܥܕܪܢܐ، ܕܠܝܬ ܠܗ ܫܪܝܟܐ، ܕܐܝ ܕܐܟܝ ܚܕ ܐܠܗܐ ܗܘ ܕܝܠܗ، ܗܘ ܕܡܥܕܪ ܟܠ، ܗܘ ܕܡܐܟܠ ܟܠ، ܗܘ ܕܡܢܗ ܟܐ ܦܝܫܐ ܠܝܬܐ ܚܟܡܬܐ، ܘܡܢܗ ܟܐ ܢܦܩܐ ܪܘܚܐ، ܗܘ ܝܗܒܠ ܚܝ̈ܐ ܩܐ ܒܪܢܫܐ. ܘܐܗܐ ܐܠܗܐ ܠܐ ܝܠܗ man-made. ܐܢ ܐܡܪܚ ܐܝܬ ܗܘܐ ܪܒܐ ܐܠܗ̈ܐ، ܐܝܟ ܕܝܠܗ ܐܘܦ ܡܪܝ ܥܒܕܝܫܘܥ ܨܘܒܐ ܒܕܪܫܐ ܝܠܗ ܐܗܐ ܢܘܩܙܐ ܓܘ ܟܬܒܐ ܕܡܪܓܢܝܬܐ ܘܗܡܙܘܡܐ ܝܠܗ ܒܣ ܕܐܚܢܢ ܠܐ ܗܡܢܚ ܐܝܬ ܪܒܐ ܐܠܗ̈ܐ، ܣܒܒ ܗܡܢܚ ܚܕ ܐܠܗܐ ܝܠܗ، ܒܝܕܥܚ ܠܗ ܐܝܐ ܡܢ ܪܙܝܘܬܐ ܕܒܪܝܬܐ ܗܪ ܒܓܢܗ. ܐܝܓܗ ܕܡܪܝܐ ܐܠܗܐ ܐܬܐ ܠܗ ܒܪܝܐ ܠܗ ܐܝܐ ܒܪܝܬܐ ܟܠܗ، ܝܗܘܐ ܡܢ ܚܕ ܪܙܝܘܬܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ، ܒܡܠܬܐ ܕܝܗ ܒܒܐ ܒܪܐ ܠܗ ܠܟܠ ܡܢܕܝ، ܘܒܪܘܚܐ ܩܡ ܡܚܝ ܠܗ، ܘܒܚܘܒܐ ܩܡ ܓܡܥ ܠܗ ܘܩܡ ܬܓܒܪ ܠܗ، ܗܘ ܕܝܠܗ ܒܒܐ. ܐܢ ܐܝܘ ܗܘܐ ܪܒܐ ܐܠܗ̈ܐ ܐܚܘܢܘ̈ܬܝ، ܠܐ ܗܘܝܐ ܗܘܐ ܚܕ ܪܙܝܘܬܐ ܠܐܟܐ. ܘܐܝܐ ܡܙܒܛܐ ܐܚܢܢ ܠܐ ܗܡܢܚ ܒܪܒܐ ܐܠܗ̈ܐ. ܠܐ ܗܡܢܚ ܗܘ ܒܪܘܢܐ ܝܠܗ ܐܠܗܐ ܩܐ ܓܢܗ، ܚܣ ܠܝ، ܘܒܒܐ ܝܠܗ ܐܠܗܐ ܩܐ ܓܢܗ. ܐܢܝ ܬܠܬܐ ܦܪ̈ܝܫܐ ܝܢܐ ܡܐܟ ܬܠܬܐ ܚܒܪ̈ܘܬܐ ܝܬܝܒܐ ܝܢܐ ܠܕܦܢܐ ܕܐܘܕܠܐ ܘܐܢܝ ܩܪܪܝ ܡܘ ܥܒܕܝ. ܚܣ ܠܝ ܐܢ ܐܚܢܢ ܗܡܢܚ ܒܗܕܟܐ ܐܝܟ ܕܗܡܢܝ ܗܘܘ ܓܘ ܐܬܪ̈ܘܬܐ ܕܡܕܢܚܐ، ܥܕܢܐ ܕܐܟܕܝ̈ܐ ܘܣܘܡܪ̈ܝܐ ܘܒܒܠܝ̈ܐ، ܐܘܦ ܙܐ ܓܘ ܡܨܪܝܢ ܥܒܪܬܐ ܝܗܘܐ ܐܝܐ، ܓܘ Greek ܐܝܬ ܗܘܐ ܗܕܟܐ ܬܚܡܢܬܐ ܕpolytheism ܪܒܐ ܐܝܬ ܗܘܐ، ܟܠܗ ܐܝܐ ܣܓܕܬܐ ܕܨܢܡ̈ܐ ܘܐܝܐ mythology ܐܘ علم الأساطير، ܐܢܝ الأساطير ܕܩܡ ܕܝܢܐ man-made، ܕܝܢܐ ܥܒܝܕܐ ܒܐܝܕܐ ܕܒܪܢܫܐ، ܕܠܐ ܝܢܐ ܫܪܝܪ̈ܐ، ܕܠܝܬ ܠܗܘܢ ܗܝܟ أساس، ܘܒܬ ܐܬܚ ܡܙܒܛܚ ܩܡܘ ܠܝܬ ܠܗܘܢ ܗܝܟ أساس. So ܐܚܢܢ ܗܡܢܚ ܚܕ ܐܠܗܐ ܝܠܗ، ܠܐ ܝܢܐ ܐܠܗ̈ܐ، ܠܝܬ ܐܠܗܐ ܕܫܡܫܐ ܘܐܠܗܐ ܕܣܗܪܐ ܘܐܠܗܐ ܕܩܝܢܘܬܐ ܘܐܠܗܐ ܕܒܪܟܬܐ ܘܐܠܗܐ، ܚܣ ܠܝ. ܐܚܢܢ ܚܕ ܐܠܗܐ ܝܥܒܕ ܠܗܘܢ ܐܢܝ ܡܢܕܝܢ̈ܐ ܟܠܗ ܕܝܢܐ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܣܒܒ ܐܢ ܐܝܘ ܐܢܝ ܐܠܗ̈ܐ ܒܚܙܝܬܘܢ ܗܡܫܐ ܠܐ ܗܘܝ ܗܘܐ ܚܕ ܪܙܝܘܬܐ، ܟܠ ܚܕ ܦܠܚ ܗܘܐ ܩܐ ܓܢܗ. ܟܠܗ ܪܙܝܘܬܐ ܠܐ ܗܘܝ ܗܘܐ ܚܕ، ܝܥܢܝ مشيئة ܕܐܢܝ ܟܠܗ ܠܐ ܠܚܡܐ ܗܘܐ ܗܘܝܐ ܗܘܐ ܚܕ، ܕܐܬܝ ܠܣܘܙܓܪܐ ܕܥܒܕܝ ܠܗܘܢ ܟܠ ܡܢܕܝܢ̈ܐ ܡܘܕܠܐ، ܣܒܒ ܟܠ ܚܕ ܬܚܡܢܬܐ ܚܕ ܡܢܕܝ ܝܗܘܐ. ܘܚܕ ܥܕܢܐ ܒܚܙܝܬܘܢ ܐܚܘܢܘ̈ܬܝ ܓܘ polytheism ܐܝܬܢ ܝܥܢܝ تعدد الآلهة، ܒܚܙܝܬܘܢ ܐܝܬ ܪܒܐ contradiction، ܝܥܢܝ ܪܒܐ تناقض. ܪܒܐ ܡܢ ܕܐܢܝ ܐܠܗ̈ܐ ܐܝܬ ܗܘܐ ܥܕܢܐ ܠܝܬ ܗܘܐ، they existed, they were man-made، ܝܢ ܐܬܐ ܠܗܘܢ ܠܣܝܡܝܬܐ ܒܝܕ ܚܕܟܡܐ ܨܢܡ̈ܐ ܐܚܪ̈ܢܐ ܓܡܥ ܠܗܘܢ، ܣܡ ܠܗܘܢ ܐܘܐ ܬܗܘܐ ܪܫܐ ܩܐܠܗ، ܐܝܟ ܕܝܗܘܐ ܡܪܕܘܟ ܘܐܫܘܪ، ܐܠܗܐ ܕܦܠܫܐ ܕܐܬܘܪ̈ܝܐ، ܘܥܫܬܪ ܐܠܗܐ ܕܫܪܝܚܘܬܐ، ܕܚܠܥܬ، ܝܐܡܪܝ ܠܗ ܕܚܘܒܐ، ܠܐ ܝܠܗ ܕܚܘܒܐ، ܕܫܪܝܚܘܬܐ. ܘܚܪܬܐ ܒܗܡܙܡܚ ܒܣ ܡܘ ܥܒܕܝ ܗܘܘ ܒܥܫܬܪ. ܘܚܪܬܐ ܐܝܬܠܘܟ ܐܢܠܝܠ ܘܣܝܢ ܘܬܡܘܙ ܘܐܢܝ ܡܢܕܝܢ̈ܐ ܒܛܝܠ̈ܐ ܕܚܢܦ̈ܐ ܕܚܣܠܝ ܐܚܢܢ ܡܕܟܪܚ ܠܗܘܢ ܒܦܘܡܢ، ܕܠܐ ܡܢܛܐ ܠܢ ܠܗܝܟ ܕܘܟܬܐ، ܕܗܠ ܐܕܝܘܡ ܝܘܡܐ ܬܙܐ ܫܘܪܐ ܠܢ ܐܚܢܢ ܗܡܙܘܡܐ ܒܣ ܘܒܥܝܚ ܡܕܡܝܚ ܠܗܘܢ ܠܐܠܗܐ ܫܪܝܪܐ، ܠܐ ܝܢܐ ܐܠܗ̈ܐ ܫܪܝܪ̈ܐ، ܘܠܝܬ ܠܗܘܢ ܗܝܟ ܐܣܘܪܐ ܒܐܠܗܐ ܫܪܝܪܐ، ܘܒܬ ܐܬܚ ܡܙܒܛܚ ܩܡܘ ܡܢ ܟܬܒ̈ܐ ܕܝܢ ܐܬܘܪ̈ܝܐ ܕܡܙܒܛܐ ܐܬܘܪ̈ܝܐ ܒܫܪܝܬܐ ܠܐ ܝܢܐ ܣܓܝܕܐ ܠܚܕ ܐܠܗܐ ܘܠܐ ܝܢܐ ܝܕܝܥܐ ܠܚܕ ܐܠܗܐ. ܣܓܕܬܐ ܕmonotheism، ܝܥܢܝ ܣܓܕܬܐ ܕܚܕ ܐܠܗܐ، ܫܘܪܐ ܠܗ ܡܢ ܐܕܡ، ܘܗܝ ܒܗܡܙܡܚ ܠܗ ܓܘ ܫܫܠܬܐ ܕܬܪܝ ܒܚܝܠܐ ܕܐܠܗܐ، ܘܒܚܙܚ ܕܐܟܝ ܒܪܢܫܐ ܦܫܠ ܠܗ، ܘܚܪܬܐ ܫܘܪܐ ܠܗ ܒܣܓܕܐ ܠܨܢܡ̈ܐ، ܘܚܪܬܐ ܫܘܪܐ ܠܗ ܡܥܓܘܒܐ ܒܒܪܝܬܐ ܕܐܠܗܐ ܡܐܟ ܫܡܫܐ ܘܣܗܪܐ ܘܒܙܕܥܝܐ ܡܢܗ ܘܥܒܕܘ ܐܠܗ̈ܐ ܩܐ ܓܢܗ. ܐܝܐ ܚܪܬܐ ܒܬ ܥܒܪܚ ܓܘܗ ܓܘ ܫܫܠܬܐ ܕܬܪܝ ܒܚܝܠܐ ܕܐܠܗܐ. ܓܘ ܚܕܬܐ ܐܚܘܢܘ̈ܬܝ، ܓܘ عهد الجديد، ܐܚܢܢ ܗܡܢܚ ܒܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕܐ ܐܠܗܐ، ܐܡܝܢ. ܚܕ ܟܝܢܐ ܐܠܗܝܐ ܐܝܟ ܕܐܡܝܪܢ، ܬܠܬܐ ܦܪ̈ܨܘܦܐ، ܚܕ ܟܝܢܐ ܐܠܗܝܐ، ܬܠܬܐ ܩܢܘܡ̈ܐ، ܬܠܬܐ ܕܝܠܝܬ̈ܐ، ܬܠܬܐ صفات ذاتية أقنومية ܩܪܚ ܠܗܘܢ ܓܘ طبيعة الإلهية ܕܝܠܗ لاهوت. ܘܐܗܐ ܡܚܙܘܝܘܢ ܝܠܗ ܡܪܢ ܩܡ ܡܠܦ ܠܢ ܐܗܐ ܡܢܕܝ، ܠܐ ܝܘܚ ܐܚܢܢ ܡܘܝܐ ܡܢ ܟܝܦܐ ܕܓܢܢ ܕܐܡܪܝ ܐܝܐ فكرة ܝܢ idea ܬܠܝܬܝܘܬܐ ܒܪܢܫܐ ܩܡ ܡܥܒܪܗ ܒܥܕܢܐ ܕNicaea Creed ܝܗܘܐ ܐܢܝ ܐܒܗ̈ܬܐ ܕܓܡܥ ܠܗܘܢ ܩܘܣܛܢܛܝܢܘܣ ܡܠܟܐ. ܐܚܘܢܘ̈ܬܝ، please، ܡܨܚ ܡܙܒܛܚ ܡܢ ܐܒܗ̈ܬܐ ܩܕܡܝ̈ܐ، ܡܢ ܐܓܢܛܝܘܣ ܘܐܡܒܪܘܣ ܘܦܘܠܝܩܪܦܘܣ ܕܝܢܐ ܡܕܟܘܪܐ ܒܬܠܝܬܝܘܬܐ، ܐܢܝ ܕܝܢܐ ܐܒܗ̈ܬܐ، the successor, successor، ܬܠܡܝ̈ܕܐ ܕܝܢܐ ܗܡܙܘܡܐ ܒܣ ܬܠܝܬܝܘܬܐ ܩܕܝܫܬܐ. ܘܐܚܢܢ ܫܩܠܚ ܗܪ New Testament ܓܢܗ ܗܘ ܕܝܠܗ ܗܡܙܘܡܐ ܐܝܓܗ ܕܡܪܢ ܐܡܝܪܗ ܚܘܫܘܢ ܡܥܡܕܘܢ ܒܫܡܐ. ܒܫܡܐ ܝܠܗ ܚܕ singular، ܝܠܗ مفرد، ܝܥܢܝ ܦܪܕܐ ܝܠܗ، ܝܥܢܝ ܚܕ، فرد ܝܠܗ. ܒܫܡܐ ܕܚܕ، ܡܢܝ؟ ܒܚܕ ܟܝܢܐ ܐܠܗܝܐ ܡܢܝ ܝܠܗ؟ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܝܥܢܝ ܠܐ ܝܢܐ ܒܫܡܢ̈ܐ، ܩܡܘ ܠܐ ܐܡܪ ܡܪܢ ܒܫܡܢ̈ܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ؟ ܩܡܘ ܐܡܪ ܒܫܡܐ؟ ܝܥܢܝ ܝܠܗ ܚܕ ܐܠܗܐ. ܠܐ ܚܫܒܝܬܘܢ ܐܢܐ ܐܬܝܐ ܡܠܘܦܐ ܩܐܠܘܟܘܢ polytheism، ܐܢܝ ܕܝܬܘܢ ܝܠܝܦܐ ܡܢ ܓܪ̈ܓܢܝܐ، myths ܘأساطير ܕܝܘܟܘܢ ܕܝܬܘܢ ܝܠܝܦܐ ܡܢ ܚܢܦܘܬܐ. ܐܚܘܢܘ̈ܬܝ، ܠܐܟܐ ܗܡܙܘܡܚ ܒܣ ܚܕ ܟܝܢܐ ܐܠܗܝܐ، ܚܕ ܐܠܗܐ ܫܪܝܪܐ، ܒܪܝܢܐ ܕܟܠ، ܗܘ ܕܝܠܗ ܬܠܝܬܝܐ ܕܩܢܘܡ̈ܐ. ܠܐ ܝܠܗ ܬܠܝܬܝܐ ܕܟܝܢ̈ܐ، ܝܠܗ ܬܠܝܬܝܐ ܕܩܢܘܡ̈ܐ، ܝܥܢܝ مثلث الأقانيم، مثلث الصفات. ܕܝܘܚ ܒܝܠܦܐ ܗܪ ܡܢ ܟܬܒܐ ܩܕܝܫܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ، ܒܒܐ ܘܡܠܬܐ ܘܪܘܚܐ ܕܩܘܕܫܐ ܐܢܝ ܚܕ ܝܢܐ. 1 ܝܘܚܢܢ ܩܦܠܐܘܢ ܕ5. ܚܪܬܐ ܒܕܝܪܐ ܝܠܗ ܡܪܝ ܝܥܩܘܒ ܗܡܙܘܡܐ ܝܠܗ ܒܣ ܚܕ ܐܠܗܐ، ܒܐܡܪܐ ܝܠܗ ܡܪܝ ܝܥܩܘܒ، ܒܐܡܪܐ ܝܠܗ ܐܢܬ ܗܡܢܬ ܒܚܕ ܐܠܗܐ، ܨܦܝܝ ܟܐ ܥܒܕܬ، ܐܘܦ ܣܛܢ̈ܐ ܟܐ ܗܡܢܝ ܘܝܙܠܙܝ. يؤمنون ويقشعرون. ܒܐܡܪܐ ܐܘܦ ܣܛܢ̈ܐ ܗܡܢܝ ܐܝܬ خد ܐܠܗܐ. So ܐܢ ܐܢܬ ܒܪܢܫܐ ܕܐܕܝܘܡ ܝܘܡܐ ܒܥܝܬ ܥܒܪܬ ܓܘ polytheism وتعدد الآلهة، ܒܥܝܬ ܡܝܬ ܠܗܘܢ ܡܥܒܪܬ ܠܗܘܢ ܓܘ ܟܪܣܛܝܢܘܬܐ، ܐܝܟ ܕܗܡܫܐ ܐܝܬܠܢ ܚܕܟܡܐ ܬܚܡܢܝܬ̈ܐ ܕܒܥܝܚ ܡܝܬܚ ܠܗܘܢ، ܕܡܢܕܝܢ̈ܐ ܕܚܢܦܘܬܐ ܡܥܒܪܚ ܠܗܘܢ ܟܪܣܛܝܢܘܬܐ، no، ܐܚܢܢ ܒܟܠܚ ܕܪܩܘܒܠ ܘܠܐ ܩܒܠܚ ܠܗܘܢ at all. ܐܝܬ ܡܢܕܝܢ̈ܐ ܐܢܐ ܐܡܪܢ ܠܘܟܘܢ ܫܩܝܠܐ ܠܢ ܡܘܡܕܐ ܠܢ ܩܡ ܫܚܠܦܚ ܠܗ مفهوم ܕܝܗ. ܒܣ ܐܝܬ ܡܢܕܝܢ̈ܐ أساس ܕܝܗ ܝܠܗ ܚܠܛܐ. ܕܐܝ ܕܐܟܝ ܠܐ ܡܨܚ ܐܚܢܢ ܩܒܠܚ ܠܗܘܢ. ܘܡܪܢ ܐܡܝܪܐ ܝܠܗ ܓܘ ܡܬܝ 28، ܚܘܫܘܢ ܡܥܡܕܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܘܐܗܐ ܫܡܐ ܝܠܗ singular، ܝܥܢܝ ܝܠܗ ܦܪܕܐ، ܝܥܢܝ مفرد ܝܠܗ، ܠܐ ܝܠܗ ܩܐ ܪܒܐ. ܬܕܝ ܠܢ ܒܡܢܝ ܗܡܢܚ ܐܚܢܝ، ܘܡܢܝ ܝܠܗ ܐܠܗܐ ܕܟܬܒܐ ܩܕܝܫܐ ܗܘ ܕܣܓܕܚ ܠܗ، ܐܠܗܐ ܫܪܝܪܐ. ܗܡܙܡܚ ܒܣ ܓܠܝܢܐ ܐܠܗܝܐ. ܡܪܝܐ ܐܠܗܐ ܕܐܟܝ ܡܘܕܥ ܠܗ ܓܢܗ ܩܐ ܒܪܢܫܐ ܐܚܘܢܘ̈ܬܝ، ܘܕܐܟܝ ܩܡ ܝܕܥ ܠܗ ܒܪܢܫܐ ܩܐ ܐܠܗܐ. ܡܪܝܐ ܐܠܗܐ ܓܠܐ ܠܗ ܩܐ ܒܪܢܫܐ ܒܬܪܝ ܐܘܪ̈ܚܬܐ. ܐܢܝ ܕܩܪܚ ܠܗܘܢ ܓܘ systematic theology general revelations and special revelation. Directly revelation and indirect revelation. ܝܥܢܝ ܡܘ؟ General revelation ܝܥܢܝ الإعلان العام، ܝܥܢܝ ܒܘܕܩܐ ܓܘܢܝܐ، عام ܝܠܗ ܩܐ ܟܠܗ، إعلان ܡܘܕܝ ܝܠܗ ܩܐ ܟܠܗ. ܘإعلان الخاص، ܐܘ ܕܐܡܪܚ special revelation، ܐܘܢ ܕܡܘܕܝ ܝܠܗ directly ܓܢܗ ܩܐ ܕܗܘ ܦܪܨܘܦܐ، ܗܘܡܙܡ ܠܗ ܡܢܗ ܦܬܐ ܠܦܬܐ. ܘܐܝܐ ܒܚܙܝܐ ܝܘܚ ܪܒܐ ܓܘ ܟܬܒܐ ܩܕܝܫܐ. ܚܕܟܡܐ ܡܢܗ ܐܬܐ ܠܗ ܒܐܘܪܚܐ ܕmediator، ܝܥܢܝ وسيط ܐܝܬ ܗܘܐ ܒܝܢܬܗ، ܚܕܟܡܐ ܡܢܗ ܝܗܘܐ بدون وسيط، ܠܝܬ ܗܘܐ mediator ܒܝܢܬܗ، ܡܪܝܐ ܐܠܗܐ ܗܡܙܘܡܐ ܝܗܘܐ ܦܬܐ ܠܦܬܐ. Okay. ܩܕܡܝܬܐ ܝܕܥܬܐ ܕܐܠܗܐ ܐܚܘܢܘ̈ܬܝ ܩܕ ܗܝܟ ܚܕ ܡܢܢ ܠܐ ܚܠܛ، ܝܕܥܬܐ ܕܐܠܗܐ ܡܪܝܐ ܐܠܗܐ ܙܪܝܥܐ ܠܗ ܓܘ ܝܘܡܐ ܕܩܡ ܚܠܩ ܠܗ ܐܠܗܐ، ܕܢܦܚ ܠܗ ܒܝܗ ܓܢܐ ܚܝܬܐ، ܐܗܐ ܓܢܐ ܝܗܘܐ ܝܕܥܬܐ ܕܐܠܗܐ ܚܝܬܐ، ܩܡ ܥܒܕ ܠܗ ܐܕܡ ܚܝܐ ܒܪܘܚܐ، ܝܗܒܠ ܠܗ ܩܐܠܗ ܗܘܢܐ ܘܪܘܚܐ ܕܗܘܐ ܚܝܐ ܘܡܠܠܐ ܘܦܪܡܝܢܐ ܕܦܪܡܐ ܘܗܡܙܡ. ܙܪܝܥ ܠܗ ܡܪܝܐ ܐܠܗܐ ܝܕܥܬܐ ܓܘ ܒܪܢܫܐ، ܗܘ ܕܩܪܚ ܠܗ ܐܕܝܘܡ ܝܘܡܐ conscious، ضمير ܕܒܪܢܫܐ، ܩܕ ܝܕܥ ܐܠܗܐ، and he always seek God، ܗܡܫܐ ܗܘܐ ܛܘܝܐ ܒܬܪ ܐܠܗܐ ܘܠܐ ܦܠܛ ܘܠܐ ܚܠܛ ܘܡܨܐ ܦܪܫ ܒܪܢܫܐ ܒܝܢ ܡܢܕܝ ܕܝܠܗ ܚܠܛܐ ܘܡܢܕܝ ܕܝܠܗ ܕܘܙ، ܡܢܕܝ ܕܝܠܗ ܪܙܝܘܬܐ، ܡܢܕܝ ܕܠܐ ܝܠܗ ܪܙܝܘܬܐ. ܡܢ ܗܕܟܐ ܡܪܝܐ ܐܠܗܐ ܐܝܓܗ ܕܐܡܝܪܗ ܩܐ ܐܕܡ ܠܐ ܐܟܠܬ، ܘܐܢ ܐܟܠܬ ܡܝܬܬ ܡܢܗ، ܩܡ ܡܕܥ ܠܗ، ܘܐܕܡ ܦܘܪܡܝ ܠܗ، ܘܪܒܐ ܨܦܝܝ ܝܕܥ ܗܘܐ ܡܘܕܝ ܝܠܗ ܡܥܢܝܐ ܕܡܪܝܐ ܐܠܗܐ ܐܝܓܗ ܕܐܡܝܪܗ ܡܝܬܬ. ܐܝܟ ܚܕܟܡܐ ܐܡܪܝ ܐܘ ܐܕܡ ܠܐ ܝܕܥ ܗܘܐ ܡܘܕܝ ܝܠܗ ܡܥܢܝܐ ܕܡܘܬܐ. No، ܝܕܥ ܗܘܐ، ܝܗܘܐ ܦܪܫܬܐ ܡܢ ܐܠܗܐ. ܒܣ ܐܕܡ ܗܘ ܡܢܕܝ ܕܩܡ ܓܠܒ ܠܗ ܝܠܗ ܫܘܗܪܐ ܕܝܗ ܘܙܢܝܘܬܐ ܕܝܗ. ܐܝܟ ܪܒܐ ܓܗ̈ܐ ܐܚܢܢ ܟܐ ܓܠܒܐ ܠܢ ܚܛܝܬܐ، ܩܡܘ؟ ܡܢ ܣܒܒ ܒܛܝܠܘܬܐ ܕܝܢ ܘܫܗܘܬܐ ܕܝܢ ܝܠܗ ܒܘܫ ܓܘܪܬܐ ܩܐ ܚܛܝܬܐ ܘܚܠܛܐ ܘܒܝܫܘܬܐ ܝܠܗ ܒܘܫ ܓܘܪܬܐ ܡܢ ܚܘܒܢ ܩܐ ܐܠܗܐ. So ܒܝܕܥܝܐ ܝܘܚ ܡܢܕܝ ܩܕܡܝܐ، ܡܪܝܐ ܐܠܗܐ ܡܘܕܥ ܠܗ ܓܢܗ ܩܐ ܒܪܢܫܐ، ܙܪܝܥ ܠܗ ܝܕܥܬܐ ܕܝܗ ܓܘ ܒܪܢܫܐ، ܐܘܐ ܕܩܪܚ ܠܗ الإعلان المباشر، ܐܘܐ ܝܐܡܪܚ ܠܗ direct revelations ܕܝܠܗ ܦܠܚܐ ܓܘ ܒܪܢܫܐ. ܘܐܗܐ direct revelation ܝܠܗ general revelation، ܣܒܒ ܩܐ ܟܠܗ ܒܪܢܫܐ ܗܘܐ ܠܗ ܐܗܐ ܝܕܥܬܐ، ܠܐ ܝܠܗ ܩܐ ܚܕ ܒܪܢܫܐ ܗܐ ܘܚܕ ܠܐ، ܐܘ ܚܕܟܡܐ ܢܦܠ ܠܗ ܓܘ ܚܠܛܢܐ، no. ܡܪܝܐ ܐܠܗܐ ܡܘܕܥ ܠܗ ܓܢܗ ܩܐ ܟܠ ܒܪܢܫܐ، ܘܗܠ ܗܘ ܒܪܢܫܐ ܐܚܪܝܐ ܐܝܐ ܝܕܥܬܐ ܦܝܫܬܐ ܝܠܗ ܙܪܝܥܬܐ ܓܘ ܟܠ ܒܪܢܫܐ، ܡܢ ܗܘ ܗܠܐ ܓܘ ܟܣܐ ܕܝܡܗ. ܡܢܕܝ ܬܪܝ، ܡܘܕܥ ܠܗ ܡܪܝܐ ܐܠܗܐ ܓܢܗ ܩܐ ܒܪܢܫܐ ܒܐܘܪܚܐ ܕܒܪܝܬܐ ܕܝܗ، عن طريق الخليقة. ܕܐܝܬܘܢ ܕܐܟܝ، ܐܘܐ ܩܪܚ ܠܗ ܡܢܕܪܫ الإعلان العام الغير مباشر. ܝܥܢܝ indirectly، ܐܝܬ mediator ܠܐܟܐ، ܐܝܬ وسيط. ܡܘ ܝܠܗ ܐܘܐ وسيط؟ وسيط ܕܝܗ ܝܠܗ خليقة ܕܝܗ. Through his creation you will know that God exists, that there is God. ܒܐܘܪܚܐ ܕܒܪܝܬܐ ܕܝܗ، خليقة ܕܝܗ، ܡܢܕܝ ܕܝܠܗ ܒܪܝܗ ܡܪܝܐ ܐܠܗܐ، ܒܝܕܥܬ ܕܐܠܗܐ ܐܝܬ ܘܐܠܗܐ ܝܠܗ ܐܚܕ ܟܠ، ܗܘ ܟܐ ܡܬܓܒܪ ܠܟܠ ܡܢܕܝ. ܘܐܝܐ ܝܠܗ ܚܕ ܡܢ argument ܕܪܩܘܒܠ ܕܐܢܝ ܕܠܐ ܗܡܢܝ ܕܐܝܬ ܐܠܗܐ، ܝܢ ܕܐܢܝ ܕܝܢܐ agnostic، ܝܢ atheist. ܡܙܒܘܛܐ ܝܠܗ، ܒ nature، actually، ܐܡܪܐ ܝܠܗ ܡܠܟܐ ܕܘܝܕ: ܫܡܝܐ ܡܫܬܥܝܢ ܫܘܒܚܐ ܕܐܠܗܐ ܘܥܒܕ ܐܝܕܐ ܡܚܘܪ ܪܩܝܥܐ. ܐܝܐ ܚܕ. ܚܪܬܐ، ܐܝܓܗ ܕܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܣ ܕܦܘܠܚܢܐ ܕܐܠܗܐ ܦܝܫܐ ܝܠܗ ܓܠܝܐ ܩܐ ܒܪܢܫܐ، ܗܡܙܘܡܐ ܝܠܗ ܓܘ ܟܬܒܐ ܕܪ̈ܗܘܡܝܐ ܘܒܐܡܪܐ ܝܠܗ، ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 1:18، ܒܐܡܪܐ: Because the wrath of God، ܣܒܒ ܟܪܒܐ ܕܐܠܗܐ ܦܝܫܐ ܝܠܗ ܡܘܕܥܐ ܡܢ ܫܡܝܐ ܥܠ ܟܠܗ ܫܪܝܚܘܬܐ ܕܒܪܢܫܐ ܘܥܘܠܐ ܕܝܗ، ܐܢܝ ܦܝܫܐ ܝܢܐ، ܐܢܝ ܛܫܘܝܐ ܝܢܐ ܗܩܘܬܐ ܕܐܠܗܐ، ܝܢ ܣܪܣܬܘܬܐ ܕܐܠܗܐ ܒܒܝܫܘܬܗ. ܝܥܢܝ ܡܘܕܝ؟ ܐܗܐ ܟܪܒܐ ܒܐܬܝܐ ܝܠܗ ܡܢ ܣܒܒ ܒܪܢܫܐ ܛܫܘܝܐ ܝܠܗ ܚܩܪܐ ܕܐܠܗܐ ܘܕܘܙܘܬܐ ܒܣܒܒ ܒܝܫܬܐ. ܒܐܡܪܐ ܣܒܒ ܝܕܥܬܐ ܕܐܠܗܐ ܦܝܫܐ ܝܠܗ ܚܙܝܬܐ ܒܝܗ، ܣܒܒ ܐܠܗܐ ܡܘܚܙܝܐ ܝܠܗ ܩܐܠܗ. ܣܒܒ ܒܐܡܪܐ ܡܢܕܝܢ̈ܐ ܐܢܝ ܕܠܐ ܝܗܘܘ ܡܬܚܙܝܢ̈ܐ، ܕܝܗܘܘ ܡܢ ܫܪܝܬܐ ܕܒܪܝܬܐ ܕܥܠܡܐ ܘܡܕܪܟܢܐ ܝܢܐ، ܗܘܐ ܠܗܘܢ ܡܕܪܟܢ̈ܐ ܒܬܘܪܨܐ ܘܒܚܝܠܐ ܡܬܘܡܝܐ ܝܢ أزلي، بقدرته السرمدية ولاهوته، ܒܐܠܗܘܬܗ. ܣܒܒ ܒܐܡܪܐ ܡܢ ܣܒܒ ܕܐܝܐ ܐܚܪܢܐ ܕܠܐ ܗܝܟ ܕܝܢܐ ܩܐ ܕܐܢܝ ܕܐܡܪܝ ܠܝܬ ܐܠܗܐ. ܒܐܡܪܐ ܣܒܒ ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܓܠܝܬܐ ܡܢ ܩܕܡܝܬܐ ܩܐ ܒܪܢܫܐ. So ܠܐ ܐܬܐ ܚܕ ܐܢܐ ܐܕܝܘܡ ܝܘܡܐ ܐܡܪܢ، oh، ܐܢܐ ܠܐ ܝܕܥܢ، I don't know if God exists. No, God did reveal himself to you so you can know that God exists. One of them through your conscience. What do you do about your sin when you sin? ܐܝܟܐ ܐܢܫܐ، ܐܝܓܗ ܕܐܢܫܐ ܚܠܛ ܚܛܝܬܐ، ܐܢ ܠܐ ܗܡܢ ܒܐܠܗܐ، ܐܘܐ ܩܠܐ ܕܝܠܗ ܓܘܟ ܒܐܡܪܐ ܗܘ ܡܢܕܝ ܕܥܒܕ ܠܘܟ ܝܠܗ ܚܛܝܬܐ، ܐܝܟܐ ܦܪܩܬ ܡܢܗ؟ ܐܘܐ ܝܠܗ ܩܠܐ ܕܐܠܗܐ ܡܕܘܥܘܟ ܝܠܗ، conscience ܕܝܘܟ. So ܗܕܝܐ ܚܙܐ ܠܢ ܝܕܥܬܐ ܕܐܠܗܐ ܓܘ ܒܪܢܫܐ ܦܝܫܬܐ ܝܠܗ ܓܠܝܬܐ ܡܢ ܒܪܝܬܐ ܕܒܪܢܫܐ، ܡܢ ܫܪܝܬܐ ܕܒܪܝܬܐ ܕܒܪܢܫܐ. ܚܪܬܐ ܡܪܝܐ ܐܠܗܐ ܓܠܝܐ ܠܗ ܓܢܗ ܩܐ ܒܪܢܫܐ ܒܐܘܪܚܐ ܕܒܪܝܬܐ ܕܝܗ. ܚܪܬܐ ܢܘܩܙܐ ܬܠܝܬܝܐ، ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܚܙܝܬܐ ܒܓܠܝܢ̈ܐ. ܡܪܝܐ ܐܠܗܐ ܓܠܝܐ ܠܗ ܓܢܗ، ܝܐܡܪܚ ܠܗ الإعلان المباشر، direct revelation. ܡܪܝܐ ܐܠܗܐ ܗܘܡܙܡ ܠܗ ܦܬܐ ܠܦܬܐ ܥܡ ܡܘܫܐ، ܘܗܘܡܙܡ ܠܗ ܦܬܐ ܠܦܬܐ ܥܡ ܐܒܪܗܡ، ܘܗܘܡܙܡ ܠܗ ܦܬܐ ܠܦܬܐ ܥܡ ܟܠ ܐܢܝ، ܥܡ ܪܒܐ ܡܢ ܕܐܢܝ ܩܕܝܫ̈ܐ. So ܐܘܐ ܝܐܡܪܚ ܠܗ ܚܕ ܡܢ ܓܠܝܢ̈ܐ ܐܠܗܝ̈ܐ. ܘܚܪܬܐ ܡܪܝܐ ܐܠܗܐ ܓܠܝ ܠܗ ܠܓܢܗ ܒܐܘܪܚܐ ܕܢܒܝ̈ܐ ܕܝܗ. ܫܘܕܪܗ ܢܒܝ̈ܐ، ܐܢܝ ܩܪܚ ܠܗܘܢ mediator، إعلان الغير مباشر، ܐܘ ܩܪܚ ܠܗ special revelation الغير مباشر، ܒܐܘܪܚܐ ܕܢܒܝ̈ܐ ܕܝܗ ܡܘܕܥ ܠܗ ܡܪܝܐ ܐܠܗܐ that he existed، and ܐܘܢ ܝܠܗ ܐܠܗܐ ܫܪܝܪܐ. So ܡܢ ܕܐܝܐ ܡܨܚ ܦܪܫܚ ܣܓܕܬܐ ܕܚܢܦܘܬܐ ܡܢ ܣܓܕܬܐ ܕܐܠܗܐ، ܕܐܟܝ ܡܪܝܐ ܐܠܗܐ ܡܘܕܥ ܠܗ ܓܢܗ ܩܐ ܒܪܢܫܐ. ܡܢ ܕܐܝܐ ܒܝܕܥܚ ܐܕܝܘܡ ܝܘܡܐ ܐܝܓܗ ܕܫܡܥܚ ܡܢܕܝ ܕܝܢܐ ܒܐܡܪܐ، ܕܐܝܬܘܢ ܕܐܟܝ ܡܨܚ ܦܪܫܚ ܐܝܟܐ ܝܗܘܐ ܐܠܗܐ ܫܪܝܪܐ ܘܡܢܝ ܝܗܘܐ ܒܣܓܕܐ ܠܐܠܗܐ ܫܪܝܪܐ ܒܕܐܢܝ ܡܢܕܝܢ̈ܐ. ܚܪܬܐ، ܝܕܥܬܐ ܕܐܠܗܐ ܦܝܫܠܗ ܝܕܝܥܬܐ ܒܡܢܕܝ ܐܚܪܝܐ، ܒܡܪܢ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܗܘ ܕܗܘܩܝܠܗ ܒܣ ܕܒܒܐ ܘܚܙܐ ܠܢ ܚܩܪܐ ܕܒܒܐ ܚܕ ܝܚܝܕܝܐ ܕܡܢ ܒܒܐ ܦܝܫܠܗ، ܦܠܛܠܗ ܘܐܬܐ ܠܗ ܠܟܣܠܢ، ܠܒܫܠܗ ܦܓܪܐ، ܡܠܬܐ ܕܐܠܗܐ ܩܕܝܫܐ، ܗܘ ܕܗܘܩܝܠܗ ܒܘܬ ܒܒܐ، ܐܢܬ ܐܡܝܪܗ ܐܢܐ ܒܒܝ ܝܘܢ، ܒܒܝ ܒܝܝ ܝܠܗ، ܘܡܢ ܕܚܙܐ ܠܝ ܝܠܗ ܚܙܐ ܠܗ ܠܒܒܐ. So ܐܚܪܢܐ ܒܬܪ ܕܐܢܝ ܟܠܗ ܠܐ ܝܘܚ ܣܢܝܩܐ ܐܚܢܢ ܕܝܬܒܚ ܕܝܪܚ ܬܙܐ ܠܚܢܦܘܬܐ ܘܡܢܕܝܢ̈ܐ، ܡܝܚ ܡܢܕܝܢ̈ܐ ܡܢ ܚܢܦܐ، ܐܡܪܚ no، ܐܢܝ، this is the real God. ܐܡܪܚ ܕܐܝ ܕܐܟܝ، ܡܚ ܐܠܗܐ ܕܗܢܕܘܣ ܘܒܘܕܐ ܘܐܢܝ، ܘܕܗܢܕܘܝܐ، ܟܪܝܫܢܐ ܘܒܝܫܢܐ ܘܒܪܗܡܝܐ ܘܐܢܝ، ܐܢܝ ܬܘܕܝܬ̈ܐ ܕܠܐ ܦܪܩܐ ܕܚܢܦܘܬܐ، ܕܐܬܝܐ ܥܕܢܐ ܒܗܡܙܡܚ ܒܣ ܓܘ ܕܐܝܐ ܫܫܠܬܐ ܕܝܢ ܐܚܘܢܘ̈ܬܝ. So ܒܝܕܥܝܐ ܝܬܘܢ ܠܐܟܐ، ܐܝܟ ܕܐܡܪܢ، God reveal himself، ܝܩܪܚ ܠܐܟܐ ܩܕܡܝܬܐ general revelation، عامة، ܒܐܘܪܚܐ ܕܙܪܥ ܠܗ ܝܕܥܬܐ ܕܝܗ ܓܘ ܒܪܢܫܐ ܚܕ، ܚܪܬܐ ܒܐܘܪܚܐ ܕܒܪܝܬܐ ܕܝܗ، ܬܪܝ، ܚܪܬܐ ܐܝܬܠܢ special revelation، ܐܝܢܐ ܕܗܘܐ ܠܗ through ܢܒܝ̈ܐ ܘܒܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܒܓܠܝܢ̈ܐ ܕܝܗ ܕܓܠܝ ܠܗ ܩܐ ܢܒܝ̈ܐ ܕܝܗ. So ܒܬܪ ܕܐܝܐ ܟܠܗ ܐܚܘܢܘ̈ܬܝ ܒܝܠܦܐ ܝܘܚ ܡܢܝ ܝܠܗ ܐܠܗܢ، ܘܕܐܟܝ ܓܠܝܐ ܠܗ ܓܢܗ ܩܐܠܢ، ܘܫܡܢ̈ܐ ܕܐܠܗܐ ܡܘܕܝ ܝܗܘܐ ܕܡܕܘܥܐ ܝܢܐ. ܐܢܝ ܟܠ ܐܢܝ ܫܡܢ̈ܐ ܐܚܘܢܘ̈ܬܝ ܒܚܙܝܐ ܝܘܚ ܦܝܫܐ ܝܢܐ ܩܪܝܐ ܩܐ ܐܠܗܐ، ܐܝܢܐ ܟܠܗ ܕܝܠܝܬ̈ܐ، ܝܥܢܝ ܐܝܢܐ صفات ܕܡܚܙܝ ܚܝܠܐ ܘܓܢܒܪܘܬܐ ܕܐܘܐ ܐܠܗܐ ܫܪܝܪܐ ܕܣܓܕܚ ܠܗ، ܕܝܠܗ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ، ܐܠܗܐ ܕܝܣܪܝܠ ܫܪܝܪܐ، ܘܝܣܪܝܠ ܐܕܝܘܡ ܝܘܡܐ ܐܚܢܢ ܝܘܚ، ܐܚܢܢ ܝܘܚ شعب الله المختار، ܣܒܒ ܝܗܘܕܝ̈ܐ ܠܐ ܒܥܝ ܠܗܘܢ، ܘܠܐ ܒܥܝ ܠܗܘܢ ܕܝܕܥܝ ܠܒܪܘܢܐ ܘܠܐ ܗܘܡܢ ܠܗܘܢ ܒܒܪܘܢܐ. ܐܚܟܝ ܒܬ ܐܬܝܐ ܥܕܢܐ ܒܗܡܢܝ ܘܦܢܝ ܒܕܥܪܝ ܠܣܓܕܬܐ ܫܪܝܪܬܐ. So ܟܠ ܕܐܝܬܠܗ ܬܚܡܢܬܐ ܥܠ ܩܡ ܬܪܥܐ ܡܢ ܕܐܝܐ، ܟܠ ܕܒܝܩܪܐ ܩܐ ܐܠܗܐ ܫܪܝܪܐ ܐܫܘܪ، ܐܘ ܐܠܗܐ ܕܐܕܝܘܡ ܝܘܡܐ ܕܣܓܕܚ ܠܗ ܓܘ ܡܪ̈ܢܐ. ܐܚܘܢܘ̈ܬܝ، ܒܫܡܢ ܕܐܡܪܢܘܟܘܢ، ܗܝܟ ܦܘܪܩܢܐ ܠܝܬ ܠܗ ܗܘ ܦܪܨܘܦܐ. ܒܥܝܬ ܡܬܬ ܩܐ ܐܠܗܐ، ܒܥܝܬ ܥܒܕܬ ܐܢܬ ܐܠܗܐ ܕܓܢܘܟ ܟܬܝܒܐ ܒܐܝܕܗ ܐܒܗܬܘܟ، ܩܪܝܐ ܫܡܢ̈ܐ ܩܐ ܟܠ ܡܢܕܝ ܕܝܢܐ ܚܙܝܐ، ܐܝܐ ܬܘܕܝܬܐ ܕܝܘܟ ܠܐ ܡܢܛܝܐ ܠܘܟ ܗܝܟ ܕܘܟܬܐ ܘܠܐ ܐܝܬܠܘܟ ܦܘܪܩܢܐ ܒܝܗ. ܐܚܢܢ ܐܠܗܐ ܫܪܝܪܐ ܗܘ ܕܣܓܕܚ ܠܗ، ܡܪܢ ܝܫܘܥ ܡܫܝܚܐ ܘܬܠܝܬܝܘܬܐ ܩܕܝܫܬܐ ܒܚܕ ܟܝܢܐ ܐܠܗܝܐ، ܘܫܡܢ̈ܐ ܕܦܝܫܐ ܝܢܐ ܡܘܕܥܐ ܩܐܠܢ ܓܘ ܟܬܒܐ ܩܕܝܫܐ، ܓܘ ܚܕܬܐ ܘܥܬܝܩܬܐ، ܐܢܝ ܝܢܐ ܫܡܢ̈ܐ ܫܪܝܪ̈ܐ. ܙܘܕܐ ܡܢ ܗܕܟ ܝܠܗ ܡܢ ܣܛܢܐ، ܘܠܐ ܩܒܠܚ ܠܗ. ܒܥܝܬ ܩܪܬ ܠܗ ܐܫܘܪ، ܒܥܝܬ ܩܪܬ ܠܗ ܥܫܬܪ، ܒܥܝܬ ܩܪܬ ܠܗ ܫܡܫ، ܒܥܝܬ ܩܪܬ ܠܗ ܒܘܕܐ، ܐܢܝ ܡܬܬ ܠܗܘܢ ܐܢܬ ܩܐ ܓܢܘܟ ܥܙܝܙܝ. ܘܠܐ ܓܪܒܬ ܚܕ ܝܘܡܐ ܩܫܕܪܬ ܘܥܒܪܬ، ܣܒܒ ܐܝܟ ܕܚܙܐ ܠܝ ܐܚܘܢܘ̈ܬܝ، ܘܒܚܝܠܐ ܕܐܠܗܐ ܡܙܒܛܢܗ ܩܐܠܘܟܘܢ. ܕܪܒܐ ܕܐܢܝ ܟܬܒ̈ܐ ܕܝܢ ܕܝܢܐ ܟܬܝܒܐ ܥܠ ܬܠܝܬܝܘܬܐ، ܡܐ ܟܬܒ̈ܐ ܐܘܡܬܢܝ̈ܐ especially، ܥܡ ܟܠ ܚܘܒܝ ܘܐܝܩܪܝ ܩܐ ܕܐܢܝ ܒܥܝܢܗ، ܣܒܒ ܝܢܐ ܡܢ ܕܡܝ ܘܒܣܪܝ، ܐܝܢܐ ܠܐ ܝܢܐ ܡܘܚܙܐ ܠܗܘܢ، ܠܐ ܝܢܐ ܦܘܪܡܝܐ ܡܘܕܝ ܝܠܗ ܬܠܝܬܝܘܬܐ، ܕܐܟܝ ܝܠܗ. ܒܚܫܒܐ ܝܢܐ ܐܝܓܗ ܕܝܘܚ ܒܐܡܪܐ ܬܠܝܬܝܘܬܐ ܒܚܫܒܐ ܝܢܐ ܬܠܬܐ ܐܠܗ̈ܐ. ܗܪ ܐܝܟ ܓܙܟ ܠܗ ܡܐܟ ܡܘܫܠܡܢ̈ܐ، ܡܘܫܠܡܢ̈ܐ ܚܫܒܝ ܐܝܓܗ ܕܐܡܪܚ ܬܠܝܬܝܘܬܐ ܚܫܒܝ ܬܠܬܐ ܐܠܗ̈ܐ. ܗܠ ܐܕܝܐ ܝܗܘܕܝ̈ܐ ܐܝܓܗ ܕܐܡܪܚ ܬܠܝܬܝܘܬܐ، ܚܙܝܬܘܢ ܐܢ debate between Jew and Christian. ܐܢ ܐܡܪܢ ܣܓܕܚ ܠܬܠܝܬܝܘܬܐ، ܒܬ ܐܡܪܝ ܐܘܝ ܣܓܕܝܬܘܢ ܬܠܬܐ ܐܠܗ̈ܐ. ܐܢ ܐܡܪܢ ܣܓܕܝܬܘܢ ܒܚܕ ܐܠܗܐ، ܒܬ ܐܡܪܝ so ܠܝܬ ܠܘܟܘܢ ܬܠܝܬܝܘܬܐ. ܝܒܐ ܦܪܡܝܘܢ، ܐܗܐ ܚܕ ܐܠܗܐ ܝܠܗ، ܐܝܬܠܗ ܬܠܬܐ ܩܢܘܡ̈ܐ، ܐܠܗܐ ܬܠܬܐ attribute، ܬܠܬܐ صفات، ܐܠܗܐ ܦܪܝܫܐ ܝܢܐ ܐܚܟܝ ܒܫܡܢ̈ܐ. ܐܘܐ ܝܠܗ ܒܒܐ، ܐܘܐ ܝܠܗ ܒܪܘܢܐ، ܐܘܐ ܝܠܗ ܪܘܚܐ ܕܩܘܕܫܐ، ܐܘܐ ܝܠܗ ܥܩܠܕܪܘܬܐ ܕܐܠܗܐ، ܐܘܐ ܝܠܗ ܡܒܘܥܐ، ܘܐܘܐ ܝܠܗ ܪܘܚܐ ܕܐܠܗܐ. ܐܚܟܝ ܐܢܝ ܝܢܐ ܦܪܝܫܐ، ܫܡܢ̈ܐ ܝܢܐ ܦܪܝܫܐ ܐܝܟ ܕܐܒܗ̈ܬܐ ܕܥܕܬܐ ܕܡܕܢܚܐ ܡܚܙܘܝܐ ܝܢܐ ܡܐܟ ܒܪ ܙܥܘܒܝ ܘܐܚܪ̈ܢܐ. So ܠܐ ܚܒܛܝܬܘܢ ܡܢܕܝ ܕܝܠܗ ܒܗܪܐ ܥܡ ܚܫܟܐ، ܘܠܐ ܚܫܟܐ ܥܡ ܒܗܪܐ. ܦܪܦܘܠܢ ܒܝܘܟܘܢ. ܚܕ ܡܢܕܝ ܕܣܘܕܝ ܡܢ ܬܪܬܠܝܢ ܐܝܓܗ ܕܝܗܘܐ ܓܘܘܒܐ ܩܐ philosophy، ܐܝ ܓܘ ܕܪܐ ܕܬܪܝ ܡܢ ܒܬܪ ܟܪܣܛܝܢܘܬܐ. ܐܝܓܗ ܕܚܙܐ ܠܗ philosophy ܕGreek، ܓܪܓܢܝܐ ܫܘܪܐ ܠܗ ܥܒܪܐ، especially agnostic ܫܘܪܐ ܠܗܘܢ، ܐܢܝ ܕܝܗܘܐ philosopher ܘܝܗܘܐ ܐܢܫ̈ܐ ܚܝܐ ܗܘܐ ܠܗ ܚܝܘܬܐ ܡܐܟ ܪܒܢܐ pretty much. ܘܒܚܫܒܐ ܝܗܘܐ ܡܨܐ ܗܘܐ ܡܛܐ ܗܘܐ ܠܝܕܥܬܐ ܕܐܠܗܐ ܒܩܪܝܬܐ ܕܟܬܒ̈ܐ، ܐܚܟܝ ܐܝܐ ܝܗܘܐ. ܝܕܥܝܬܘܢ ܕܐܟܝ؟ So ܐܝܓܗ ܕܚܙܐ ܠܗ ܗܕܟܐ ܘܫܘܪܐ ܠܗܘܢ ܒܫܩܠܐ ܡܢܕܝܢ̈ܐ ܡܢ philosophy، ܡܢ pagan philosophy، ܒܥܝ ܡܥܒܪܝ ܓܘ ܟܪܣܛܝܢܘܬܐ. ܐܡܝܪܗ ܚܕ ܡܢܕܝ، ܐܡܝܪܗ ܚܕ ܡܢܕܝ ܪܒܐ ܫܦܝܪܐ، ܐܡܝܪܗ: What Jerusalem got to do with Athens? And what Athens got to do with Jerusalem? ܐܡܝܪܗ Athens ܕܝܠܗ ܡܠܝܬܐ ܚܢܦܘܬܐ، ܡܘܕܝ ܐܣܘܪܐ ܐܝܬܠܗ ܒܐܘܪܫܠܡ ܡܕܝܢܬܐ ܩܕܝܫܬܐ؟ ܕܐܝ ܕܐܟܝ؟ So ܡܘܕܝ ܐܣܘܪܐ ܐܝܬ ܒܝܢ ܚܫܟܐ ܘܒܗܪܐ ܐܚܘܢܘ̈ܬܝ؟ ܡܘܕܝ ܐܣܘܪܐ ܐܝܬ ܒܝܢ ܡܪܝܪܐ ܘܚܠܝܐ؟ ܐܚܢܘܟܘܢ ܕܐܕܝܘܡ ܝܘܡܐ ܕܝܬܘܢ ܗܘܡܢܐ ܒܚܕ ܐܠܗܐ ܫܪܝܪܐ، ܘܐܢܝ ܕܠܐ ܝܢܐ ܗܘܡܢܐ، ܩܪܝܬܝ ܝܠܗ ܩܐ ܟܠܗ ܕܝܪܝ، ܐܢܝ ܐܚܘܢܘ̈ܬܝ ܘܢܝܬ ܠܗܘܢ ܐܝܐ ܬܚܡܢܬܐ ܕܐܠܗܐ ܐܫܘܪ، ܘܐܝܐ ܒܛܘܪ ܡܓܘܒܢ ܘܡܙܒܛܢ ܩܐ ܐܫܘܪ ܠܐ ܝܗܘܐ ܚܕ ܐܠܗܐ ܫܪܝܪܐ، ܝܗܘܐ ܒܣ ܚܕ mythological figure ܝܗܘܐ. ܕܐܝ ܕܐܟܝ ܩܡ ܣܝܡܝ ܠܗ ܘܩܡ ܡܣܩܝ ܠܗ ܠܕܪܓܐ ܕܐܠܗܘܬܐ، ܒܣ ܗܘ ܒܓܢܗ it didn't exist, there was a time didn't exist. ܘܚܒܪܐ ܕܐܫܘܪ ܡܐܝܟܐ ܝܠܗ ܒܐܬܝܐ؟ ܩܡܘ North Iraq ܝܢ ܓܪܒܝܐ ܕܥܝܪܩ ܦܝܫܠܗ ܩܪܝܬܐ ܒܫܡܐ ܕܐܫܘܪ، ܘܕܐܟܝ ܫܩܠ ܠܗܘܢ ܐܗܐ ܫܡܐ ܘܩܡ ܓܪܘܣܝ ܠܗ ܗܘ ܒܪܢܫܐ ܘܩܡ ܥܒܕܝ ܠܗ ܩܐܠܗ ܐܠܗܐ. So، ܘܗܕܟ ܐܘܦ ܡܪܕܘܟ، ܗܪ ܒܚܙܝܐ ܝܘܚ ܐܝܢܐ ܐܠܗ̈ܐ ܐܚܪ̈ܢܐ ܕܐܬܘܪ̈ܝܐ ܣܓܕܝ ܗܘܘ ܐܠܗ، ܒܬ ܥܒܕܚ quotes ܡܢ ܡܠܟ̈ܐ ܕܐܬܘܪ̈ܝܐ ܘܡܢ ألواح الطينية البابلية، أكدية، سومرية، ܟܠ ܡܢܕܝ ܕܐܚܘܢܘ̈ܬܝ ܕܝ ܠܝܬ ܡܢܕܝ ܛܫܝܐ ܕܗܝܪܚ. So ܡܢ ܬܡܐ ܒܓܘܒܚ ܠܗܘܢ ܐܢܝ ܡܢܕܝܢ̈ܐ ܟܠܗ ܒܚܝܠܐ ܕܐܠܗܐ ܡܪܢ ܝܗܒܠܢ ܥܩܠܕܪܘܬܐ ܕܡܟܡܠܚ ܠܗ ܐܗܐ ܫܘܠܐ. So ܡܢ ܕܐܝܐ ܦܪܡܘܝܐ ܝܘܚ ܐܚܘܢܘ̈ܬܝ، ܥܡ ܟܠ ܚܘܒܝ ܘܐܝܩܪܝ ܡܢܝ ܕܝܠܗ، ܐܚܢܢ ܐܕܝܘܡ ܝܘܡܐ ܓܘܒܚ ܩܐ ܕܐܢܝ ܕܝܢܐ ܒܟܬܒܐ article ܡܨܠܘܝܐ ܝܢܐ ܠFacebook ܘܠܥܢܟܒ ܘܒܡܢܕܝܢ̈ܐ، ܝܥܢܝ ܕܡܓܕ ܡܙܒܘܛܐ ܝܢܐ ܕܠܐ ܝܢܐ ܦܘܪܡܝܐ ܡܘܕܝ ܝܠܗ ܬܠܝܬܝܘܬܐ، ܡܘܕܝ ܝܠܗ ܚܕܢܝܘܬܐ، ܝܥܢܝ العقيدة التثليث ܠܐ ܝܢܐ ܦܘܪܡܝܐ ܗܠ ܐܕܝܐ. ܐܚܢܢ ܠܐ ܝܡܢܚ ܬܠܬܐ ܐܠܗ̈ܐ، ܝܡܢܚ ܚܕ ܐܠܗܐ ܕܝܠܗ مثلث الأقانيم، مثلث الصفات، ܒܒܐ ܒܪܘܢܐ ܘܪܘܚ ܩܘܕܫܐ. ܐܢ ܚܫܒܝܬܘܢ ܗܡܢܚ ܬܠܬܐ ܐܠܗ̈ܐ، ܡܝܘܢ ܩܐܠܝ ܐܚܢܢ ܐܝܬܠܢ دستور، ܗܘ ܕܝܠܗ ܟܬܒܐ ܩܕܝܫܐ ܝܠܗ ܗܘ دستور ܕܝܢ ܩܕܡܝܐ، ܘܐܝܬܠܢ ܟܬܒܐ ܕܐܒܗ̈ܬܐ دستور ܕܝܢ ܬܪܝ، ܡܝܘܢ ܡܚܙܘܢ ܐܝܟܐ ܝܢܐ ܟܬܝܒܐ ܐܚܢܢ ܗܡܢܚ ܒܬܠܬܐ ܐܠܗ̈ܐ. ܗܝ ܥܕܢܐ ܡܨܚ ܗܡܙܡܚ. So ܠܐ ܡܕܡܝܬܘܢ ܗܝܟ ܝܘܡܐ ܐܢܝ ܨܢܡ̈ܐ ܕܡܢܕܝܢ̈ܐ ܕܝܢܐ ܒܐܬܝܐ ܡܢ ܚܢܦܘܬܐ ܠܡܢܕܝܢ̈ܐ ܕܝܢܐ ܩܕܝܫ̈ܐ. ܡܪܢ ܒܪܟ ܠܘܟܘܢ ܗܘܐ ܥܡܘܟܘܢ، ܨܠܘܢ ܒܘܬ ܚܛܪܝ ܐܢܐ ܐܘܓܢ ܡܕܢܚܝܐ، ܘܡܫܝܚܐ ܦܬܚ ܠܒܘ̈ܬܐ ܕܟܠܢ ܘܡܬܚ ܟܪܒܐ ܠܚܕ ܓܒܐ ܘܐܚܘܢܘ̈ܬܝ ܕܪܫܚ ܐܢܝ ܕܘܪ̈ܫܐ ܒܡܕܪܫܐ ܐܢܐ ܡܢܘܟܘܢ. ܒܚܕ ܕܘܪܫܐ ܕܒܣܝܡܘܬܐ ܓܪܒܚ ܕܝܕܥܚ ܣܪܣܛܘܬܐ، ܣܒܒ ܗܪ ܕܝܠܢ ܣܪܣܛܘܬܐ، ܣܪܣܛܘܬܐ ܒܬ ܝܗܒܐ ܠܢ ܚܐܪܘܬܐ ܘܐܙܕܘܬܐ ܐܝܟ ܕܡܪܢ ܡܢܗ، ܘܣܪܣܛܘܬܐ ܝܠܗ ܒܗܡܙܡܢ ܕܐܠܗܐ. ܡܪܢ ܒܪܟ ܠܘܟܘܢ ܗܘܐ ܥܡܘܟܘܢ.